ລຶກໆພາຍໃນຂອງພວກພາວະນາເດີ ພະຍາຍາມຢ່າຫຼົງຕາມນິມິດ. ນິມິດປາກົດຂຶ້ນ ຮຽກວ່າເປັນແຄ່ປາກົດການອັນເກີດຈາກອຳນາດສະມາທິຂອງເຮົາເອງ. ບໍ່ຮູ້ວ່າເຮົາເຄີຍຈິນຕະນາການ ຫຼື ນຶກພາບໃຫ້ມັນເປັນໄປແບບນັ້ນແບບນີ້ໄວ້ເມື່ອໃດ. ເວລາເຮົາອ່ານໜັງສື ຫຼື ເຮົາຟັງທຳຂອງອົງໃດກໍຊ່າງ ຫຼື ອ່ານຕຳລັບຕຳລາກໍຕາມ, ເຮົາຊິມີຄວາມຢາກເປັນຄືເພິ່ນ. ເຮົາຊິຢາກເປັນ, ເຮົາຊິນຶກຄິດຈິນຕະນາການເປັນແບບນັ້ນແບບນີ້, ເຮົາຊິຄິດໄວ້. ສິ່ງທັງຫຼາຍເຫຼົ່ານັ້ນຊິເອີ້ນວ່າຈິດໃຕ້ສຳນຶກ. ມັນຊິບັນທຶກເອົາໄວ້ແລ້ວ. ບັນທຶກກໍຄືເຈົ້າຂອງຄິດເອງນັ້ນແຫຼະ, ເປັນເອົາເອງໄວ້. ແລ້ວເຮົາກໍລືມໄປ 2 ປີ 3 ປີ 10 ປີກໍຊ່າງ. ເວລາເຮົາມີໂອກາດໄດ້ມາຝຶກຫັດປະຕິບັດເອົາຈິງເອົາຈັງບາດນີ້ ພາບນິມິດຕ່າງໆທີ່ເຮົາເຄີຍນຶກຄິດຈິນຕະນາການເອົາໄວ້ ມັນຊິປາກົດຂຶ້ນ. ເມື່ອມັນປາກົດຂຶ້ນແລ້ວ ເຮົາຊິເຂົ້າໃຈວ່າເປັນຈິງເປັນຈັງ. ທີ່ໄຫນໄດ້ ຮຽກວ່າມະໂນພາບ ຫຼື ມະໂນທີ່ເຮົາເຄີຍນຶກເອົາໄວ້ແລ້ວ ມັນກໍຊິສ້າງສັນວາດພາບ ກໍເລີຍເອີ້ນວ່າເກີດຈາກອຳນາດຂອງສະມາທິ. ເວລາຈິດມັນຕັ້ງໝັ້ນ ສະມາທິໃນຂັ້ນນີ້ເອີ້ນວ່າອຸປະຈາລະສະມາທິ ເອີ້ນວ່າອຸປະຈາລະສະມາທິ. ອຸປະຄືສິ່ງທີ່ອຸບັດຂຶ້ນໂດຍພາບ ໂດຍສຽງ ໂດຍກິ່ນນະ. ເຮົາຊິເຂົ້າໃຈວ່າເປັນຈິງເປັນຈັງເດ້. ເຮົາຊິເຂົ້າໃຈເປັນຈິງເປັນຈັງ ເໝືອນກັບວ່າເຮົານັ່ງຢູ່ນີ້ ຫຼືຍ່າງຢູ່ກໍຊ່າງ ໄດ້ກິ່ນຈິງໆເດ້. ແຕ່ວ່າຈະນຳຄວາມທີ່ວ່ານັ້ນກັບມານຶກຄິດປຸງແຕ່ງນີ້ ເຮົາເລີຍຮູ້ສຶກວ່າເຜີໄປກັບມັນ ຫຼົງໄປກັບມັນ. ນິມິດກິ່ນຫອມດອກໄມ້ ຫອມດອກມົນທາລົບ ຫອມດອກຈິນຕະປາຕີ ຫອມ ລັກສະນະນັ້ນ ແລ້ວເຮົາຊິເອົາເຂົ້າມາສຳທັບຊ້ຳອີກວ່າເປັນຈິງ. ແລ້ວກໍທ່ຽວເວົ້າຄວາມນັ້ນຄວາມນີ້ຫຼາຍອັນຫຼາຍຢ່າງ ອາດຈະເວົ້າໃຫ້ໝູ່ຟັງ ຫຼື ຢາກໃຫ້ເຂົາບໍ່ຖາມກໍຢາກເວົ້າຂຶ້ນມາ ນີ້ ແລ້ວມັນຊິຫຼອກໃຫ້ເຮົາຫຼົງໂຕນັ້ນເຂົ້າໄປ ແລ້ວກໍຊິເກີດຄວາມຂັດແຍ່ງ. ເມື່ອເກີດຄວາມຂັດແຍ່ງກັນແລ້ວ ມັນຊິກໍ່ເກີດເປັນອາລົມໂດຍບໍ່ຮູ້ສຶກໂຕ, ອາລົມບໍ່ພໍໃຈກັບຄົນທີ່ຂັດແຍ່ງ ຫຼື ຖ້າຜູ້ເຫັນດ້ວຍ ອາລົມພໍໃຈ ນີ້ ມັນຊິມີສອງອາລົມນີ້ແຫຼະ ເວລາເກີດການຂັດແຍ່ງມາ ເຮົາຊິເຫັນເປັນຈິງເປັນຈັງ ເພາະມັນເໝືອນຈິງ ທີ່ເປັນມາຫຼາຍໆອົງທີ່ຜ່ານມາຢູ່ກັບເຮົາກໍເໝືອນກັນ. ເພິ່ນເດີນຈົງກົມໄປ ເດີນຈົງກົມ ຈິດມັນນິ່ງ ຈິດເບົາ ກາຍເບົາສະບາຍ ເກີດເປັນພາບນິມິດ ພະພຸດທະເຈົ້າລອຍລົງມາ ເພິ່ນກໍນັ່ງລົງຄຸບເຂົ່າ ນີ້ສະແດງຈິງເລີຍເນາະ. ຄືນັ່ງລົງເລີຍ ນັ່ງຄຸບເຂົ່າພະນົມມືເລີຍ. ພະພຸດທະເຈົ້າອົງນັ້ນກໍສອນເດ້ບາດນີ້ ທີ່ວ່າລອຍມາໃນນິມິດ ແຕ່ວ່ານີ້ເຖິງຂັ້ນວ່າເປັນນິມິດພາບແບບລືມຕາເດ້ ບໍ່ແມ່ນຫຼັບຕາເດ້. ເຂົາມືນຕາເຮັດ ລືມຕາທຳ ລືມຕາເດີນຄັກໆເດ້ນີ້. ເຫັນພະພຸດທະເຈົ້າລົງມາສອນທຳ ສອນແບບນັ້ນແບບນີ້ ເທີຕ້ອງວາງຈິດຢ່າງນີ້ນະ ທາງນີ້ກໍພະເຈົ້າຂ້າ ພະເຈົ້າຂ້າ ຢູ່ຜູ້ດຽວນັ້ນແຫຼະ ຜູ້ອື່ນບໍ່ເຫັນນຳດອກ ແຕ່ວ່າເພິ່ນເຫັນຜູ້ດຽວ. ນີ້ແຫຼະຈັ່ງວ່າມັນເໝືອນຈິງມາກໆເລີຍ ແລ້ວກໍຄຸຍກັບເພິ່ນ. ບາງຄົນເຖິງກັບວ່າໄປຈົດໄວ້ພຸ້ນເດ້ ໄປຈົດເປັນບັນທຶກໄວ້ ວັນທີເທົ່ານີ້ ເວລາເທົ່ານີ້ ແລ້ວກໍເອົາມາ ໝູ່ເຂົາບໍ່ຢາກຟັງດອກ ຟ້າວແລ່ນໄປຫາ ໄປເວົ້າໃຫ້ໝູ່ຟັງ ເຫັນບໍ່ ເປັນຈັ່ງຊັ້ນ. ແມ້ກະທັ່ງຜູ້ເຮົາເປັນຜູ້ບອກເອງ ສອນເອງນີ້ ແຕ່ຍັງບໍ່ຟັງຄວາມເຮົາເດ້. ໂອ້ຍ ບໍ່ແມ່ນໂລດ ຄິດວ່າເຮົາບໍ່ຮູ້ບໍ່ ແນວຈັ່ງຊັ້ນ. ເຂົາຜ່ານມາຍິ່ງກວ່ານັ້ນອີກ ນັ້ນແຫຼະ ບໍ່ຟັງ. ມັນເຂົ້າໄປຍຶດເອົາແລ້ວ ເຂົ້າໄປຍຶດໝັ້ນຖືໝັ້ນໃນອຸປາທານແລ້ວ ເລີຍເອົາຄວາມເຫັນເຈົ້າຂອງເປັນໃຫຍ່ຂຶ້ນມາ ໂດຍ ແລະແຖມຊ້ຳກໍເຂົ້າໃຈວ່າເຮົາບໍ່ຮູ້ພ້ອມ ແຖມຊ້ຳໄປຢືນຢັນຕັດສິນຜູ້ອື່ນແລ້ວວ່າ ພິ່ນບໍ່ຮູ້ຄືເຮົາ ເພິ່ນບໍ່ເຄີຍເຫັນຄືເຮົາ ຄວາມໝາຍນີ້ເດີ ບໍ່ ເອົາໄປມາເລີຍເກີດກາຍເປັນປະໝາດຄູບາອາຈານໄປນະ. ອັນລະມີໃນເຮົານີ້ລະຫຼາຍຢູ່ ໃນກຸ່ມພວກເຮົານີ້ແຫຼະ ໄປຂຽນໄວ້ ໄປຈົດໄວ້ ເປັນກາບເປັນກອນກໍມີ ຂຽນໄວ້ເປັນບັນທຶກ ດຽວພະພຸດທະເຈົ້າສະເດັດມາຫາ ກໍສອນແບບນີ້ວ່າແບບນີ້ ຕໍ່ມາກໍດຽວເປັນຫຼວງປູ່ໝັ້ນມາສອນແບບນີ້ ດຽວກໍວ່າຫຼວງປູ່ບົວມາສອນແບບນີ້ ດຽວກໍວ່າອົງນັ້ນ ອົງນັ້ນ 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 ໄຫຼໄປເລື້ອຍໄດ້ມີ. ເຮົາບອກຈັ່ງໃດກໍບໍ່ຟັງ ໂອ້ຍ ມັນເຫັນຈິງໆ ແຕ່ຄວາມຈິງແລ້ວມັນບໍ່ຈິງ ຮູ້ຈັກບໍ່? ມັນເປັນຈິນຕະນາການຂອງຕົວເອງທີ່ເຄີຍນຶກໄວ້ ມັນກໍສ້າງພາບຂຶ້ນມາ. ບາດນີ້ເຂົ້າໄປຍຶດໝັ້ນຖືໝັ້ນຕົວນີ້ແລ້ວ ຄຳວ່າສະແດງຄວາມເຫັນຂອງເຈົ້າຂອງຂຶ້ນມາກ່ອນເປັນໃຫຍ່ນີ້ ກໍເພາະວ່າຈາກການໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນ ເຂົ້າໃຈບໍ່ນີ້? ນີ້ມັນເປັນສັນຍາເບິດ ເປັນອຸປາທານກໍວ່າ ແລ້ວກໍເປັນອາລົມທີ່ຕົວເອງເພິ່ງພໍໃຈ ເອີ້ນວ່າກາມຸປາທານ ອາລົມ ຄຳວ່າເພິ່ງພໍໃຈນີ້ ກາມຸປາທານ ພໍໃຈໃນຮູບ ໃນລົດ ໃນກິ່ນ ໃນສຽງ ໃນສຳຜັດນີ້ ເຫັນບໍ່? ພໍໃຈໃນຮູບວ່າເຫັນ ນີ້ນິມິດ ນິມິດພຸດທະເຈົ້າ ນິມິດພະສົງອົງນັ້ນອົງນີ້ ອົງນີ້ ຮູບ ລົດ ກິ່ນ ສຽງ ພໍໃຈ ນີ້ເອີ້ນວ່າກາມຸປາທານ. ບາດນີ້ຄຳວ່າອັດຕະວາທຸປາທານເລີຍເກີດຂຶ້ນ ນັ້ນແຫຼະຄືອັດຕາຕົວຕົນທີ່ຕົວເອງເຂົ້າໄປຍຶດໝັ້ນຖືໝັ້ນ ໄດ້ສະແດງອອກມາທາງວາຈາ ແລະ ກາຍ ກາຍກໍແບບນີ້ ແບບນີ້ ສະແດງທ່າທາງ ຄຳເວົ້າໄປພ້ອມ ປະກອບພາບທີ່ຕົວເອງຈຳໄດ້. ນີ້ແຫຼະ ອຸປາທານສີ່ນີ້ ໂອ້ຍ ທຳມະດາ ເລີຍວ່າຢາກເຕືອນໝູ່ນັກພາວະນາທັງຫຼາຍທີ່ໄປເຫັນນັ້ນເຫັນນີ້ ເຫັນຈິງ ໄດ້ຍິນຈິງ ໄດ້ກິ່ນຈິງ ແຕ່ທັງໝົດນັ້ນໄມ່ໃຊ່ຂອງຈິງ ໄມ່ໃຊ່ເລື່ອງຈິງ. ເຮົາຕ້ອງຖິ້ມທຸກຢ່າງ ໄມ່ໃຫ້ນຳເຂົ້າມາຄິດເປັນຈິງເປັນຈັງນະ ບໍ່ໃຫ້ນຳເຂົ້າມາຄິດເປັນຈິງເປັນຈັງ. ຍິ່ງປະເພດຫຼັບຕາເຫັນນີ້ ເຮົາບໍ່ ຮູ້ສຶກວ່າໄປກັນໃຫຍ່. ຍິ່ງປະເພດນີ້ ເຮົາພູດເຖິງວ່າລືມຕາເຫັນເດ້ນີ້ ຄືຍັງມີສະຕິສຳປະຊັນຍະ ມີຄວາມຮູ້ສຶກໂຕເບິດທຸກຢ່າງຢູ່ແລ້ວນະ. ອັນທີ່ເວົ້ານີ້ ອັນປະເພດນັ່ງຫຼັບຕາເຫັນ ຫຼືນອນຝັນໄປເຫັນນີ້ ຫັ້ງແລ້ວເລີຍ ຫັ້ງບໍ່ໃຫ້ເອົາເລີຍ. ຈົນທຽບວ່າມັນບໍ່ຕ່າງຈາກຝັນ ມັນບໍ່ຕ່າງຈາກຝັນ ຢ່າເອົາຝັນເຂົ້າມາຝັນຕໍ່ ທັງໆທີ່ຍັງຕື່ນຢູ່. ຈົນວ່າບອກຈັ່ງຊີ້ເລີຍ ບໍ່ຟັງ. ເຂົ້າໃຈວ່າອາຈານເບິດຄູສອນແລ້ວ ເບິດມວຍ ເລີຍດູຖູກ ເລີຍປະໝາດຄູບາອາຈານໄປເລີຍບາດນີ້ ເນີ້ຍ. ແລະ ທັງເບິດນີ້ແຄ່ວ່າເຮົາຊິຮູ້ເທົ່າທັນຄວາມຄິດ ຫຼື ຢຸດຄິດປຸງແຕ່ງໃນສິ່ງທັງຫຼາຍທັງປວງທີ່ຮູ້ທີ່ເຫັນເດ້. ກໍຊິແນະແບບນັ້ນນັ້ນ ຄິດວ່າເພິ່ນບໍ່ຮູ້ນະ. ມັນກໍບໍ່ແມ່ນແນວຊິໄປເວົ້າໂຊ ເວົ້າສະແດງອີ່ຫຍັງປານນັ້ນ ນອກຈາກເກີດເຫດການຈັ່ງຊິເວົ້າ. ເພິ່ນຄິດວ່າເພິ່ນບໍ່ມີປະສົບການນະ. ນັ້ນແຫຼະ ຈັ່ງວ່າບອກນັກພາວະນາທັງຫຼາຍ ເຫັນຫຍັງກໍຊ່າງ ຖິ້ມໄປເລີຍ ຢ່າດຶງກັບມາຄິດເປັນຈິງເປັນຈັງ ມັນເກີດກາຍເປັນອຸປາທານ ຍຶດໝັ້ນຖືໝັ້ນນະ. ເຫັນບໍ່ນະ? ໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນ ກະທົບສຳຜັດ ຮູ້ສຶກພຽງກາຍຫຍັງກໍຊ່າງ ຢ່ານຳເຂົ້າມາຄິດນະ. ວ່າເປັນຫ່ວງພວກຝັນຫຼາຍ ຄືຈິງໆແລ້ວເຮົາບໍ່ເອົາຫຍັງຈັກຢ່າງເດ້. ຖ້າຈະປ່ອຍວາງຈິງໆນີ້ ຄືບໍ່ຕ້ອງມີເຫດຜົນ ບໍ່ຕ້ອງນຳເລື່ອງນັ້ນເລື່ອງນີ້ມາສະແດງ ບໍ່ຕ້ອງຫຍັງເລີຍ. ນີ້ ຕົວນີ້ມັນຕົວທີ່ອະທິບາຍຍາກ. ຖ້າຄົນຊິປ່ອຍວາງຈິງໆ ມັນມີເຫດຜົນ. ບໍ່ຕ້ອງໄປເອົາດຶງເລື່ອງນັ້ນເລື່ອງນີ້ມາໃຫ້ຄົນອື່ນເຂົ້າໃຈດອກ ມາໃຫ້ຄົນອື່ນ ເພື່ອຊິຕັດສິນຢືນຢັນຕົນເອງວ່າຕົວເອງຈິງ ຮູ້ຈິງ ເຫັນຈິງຫຍັງກໍຕາມ ບໍ່ຕ້ອງ. ໃຜຊິຕັດສິນແນວໃດເປັນເລື່ອງຂອງຜູ້ນັ້ນ. ນັ້ນແຫຼະ ຈັ່ງວ່າ ຄຳວ່າສັກແຕ່ວ່າເຫັນ ສັກແຕ່ວ່າໄດ້ຍິນ ໄດ້ກິ່ນນີ້ແໝ ມັນເປັນແຄ່ຄຳເວົ້າ ແຕ່ຜູ້ເຂົາເຈົ້າຮູ້ ຮູ້ແລ້ວກໍລະ ແລ້ວກໍປ່ອຍເລີຍ ບໍ່ນຳເຂົ້າມາຄິດໃໝ່ ນີ້ຈັ່ງເປັນສັກແຕ່ວ່າໄດ້. ນີ້ຈັ່ງຄຳວ່າສັກແຕ່ວ່າໄດ້ ມັນຊິບໍ່ມີຄວາມເຫັນອີ່ຫຍັງ ແຕ່ມັນເຫັນຢູ່ ນີ້ແໝ. ກໍແຄ່ນັ້ນເດ້ ຖິ້ມໄປເລີຍເດ້ ມັນໄດ້ຍິນຢູ່ ກໍຖິ້ມໄປເລີຍ ນັ້ນແຫຼະ. ຫຼາຍຢ່າງທີ່ບອກວ່າພະຍາຍາມຖິ້ມ ຖິ້ມທຸກຢ່າງເດ້ ຄືບໍ່ຕ້ອງໃຫ້ມັນມີຫຍັງຈັກຢ່າງເດ້ ໂລ່ງວ່າງໂປ່ງໄປເບິດ ທີ່ເຂົ້າໄປຕິດ ສີລະພັດຕຸປາທານ ແປວ່າ ສິ່ງທີ່ປາກົດຂຶ້ນຈາກການໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນນີ້ ເນຍ ໄດ້ສຳຜັດນີ້ ໃຫ້ຖິ້ມທຸກຢ່າງ ຈັ່ງຊັ້ນແຫຼະ ມັນຍັງໄປຫາອະດີດຢູ່. ສົມມຸດວ່າເຫັນເມື່ອຄືນນີ້ ມື້ນີ້ກໍຍັງເວົ້າຢູ່ ເນຍ ເລີຍເປັນອະດີດກັບອະນາຄົດ ເລີຍເກີດກາຍເປັນສິ່ງດຽວກັນ ຮູ້ບໍ່ເທົ່າທັນຄວາມຄິດ ອາລົມເລີຍເກີດ ພໍໃຈກັບໄມ່ພໍໃຈນະ. ມັນຫຼອກໄດ້ຂະໜາດນັ້ນເດ້ ບໍ່ທຳມະດາເດ້ ຕົວເອງ ຈິດໃນຈິດ ຈິດຫຼອກຈິດນີ້ແຫຼະ ແມ່ນຫຍັງ? ບໍ່ແມ່ນທັນໄດ້ເຖິງຂັ້ນວ່າສະຕິກຳກັບຈິດ ເລີຍຈິດຫຼອກຈິດ ຫຼືຈິດໃນຈິດນີ້ ເພິ່ນເວົ້າເປັນກາງໆໄວ້ກ່ອນ. ປະເພດນັ່ງຫຼັບຕາເຫັນ ນອນຫຼັບຕາເຫັນນີ້ ໂອ້ຍ ເຮົາບໍ່ສົນແລ້ວ. ຕະກີ້ກໍເຄີຍເປັນ ເປັນຈັ່ງຊີ້ ບໍ່ເຄີຍເປັນ ເປັນບັກຫຼາຍປີຊ້ຳ. ຕໍ່ມາກໍມືນຕາເຫັນ ແຕ່ວ່າກໍເຜີຄືເກົ່ານີ້. ຖ້າຊິເວົ້າເລື່ອງເຫັນ ມັນເຫັນມາແຕ່ນ້ອຍ ເຫັນມາ ແລ້ວກໍເຊື່ອຈິງໆຈັງໆພ້ອມ. ດຽວຈັ່ງຄ່ອຍມີຄູບາອາຈານເພິ່ນກໍຄ່ອຍແນະໃຫ້. ຄືຢາກເຫັນຫຼາຍ ເພິ່ນສອນທັງເຫັນເລີຍກໍມີ. ເຫັນເຂົາຄັກໆ ມັນກໍແຄ່ນັ້ນເດ້ ບັດນີ້ເພິ່ນຈັ່ງມາແກ້ໃຫ້ທີຫຼັງເອົາ ຈັ່ງຊີ້. ນັ້ນແຫຼະ ຫຼາຍໂພດດອກ ອັນທີ່ເວົ້າເລື່ອງນິມິດນັ້ນນະ. ເຫັນ ຖ້າເຮົາຊົງຊານໄດ້ແລ້ວຈັ່ງຊີ້ ແມ່ນເຮົານັ່ງຢູ່ເສີຍໆຂອງເຮົາ ແຕ່ວ່າເຮົາບໍ່ຄິດຫຍັງເດ້ ມັນຊິຢູ່ໃນ ຮຽກວ່າຈິດເບົາກາຍເບົາແລ້ວ ໂລ່ງໂປ່ງໄປເບິດ ກໍເຫັນໄປເດ້. ບ້ານເມືອງນັ້ນ ຄວາມເປັນຢູ່ຂອງເຂົາເປັນແບບນັ້ນແບບນັ້ນ. ສ່ວນມາກຄືພວກຖືຜີ ພວກຖືເທວະນິຍົມ ຫຼືຖືຜີນັ້ນລະ ເວົ້າງ່າຍໆວ່າຖືຜີ. ແຕ່ເຮົາຊິມາທຽບແລ້ວ ເໝືອນກັບຫຍ້າປາກຄວາຍແໝ ເຂົາຊິນ້ອຍລົງກວ່າຫຍ້າປາກຄວາຍອີກ ເປັນໝູ່ບ້ານ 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 ຫາຢູ່ຫາກິນແບບມີໝາ ມີງົວ ມີຄວາຍເດ້ ມີລ້ຽງໄກ່ລ້ຽງເປັດ ຄືຄົນຄັກໆ ເບິດທຸກຢ່າງເໝືອນກັນນັ້ນແຫຼະ. ແຕ່ວ່າເຮົາມາທຽບອັນພື້ນທີ່ທີ່ເຂົາຢູ່ນະ ມັນຕ່ຳກວ່າຫຍ້າປາກຄວາຍອີກ ຕ່ຳກວ່າຄືບໜຶ່ງອີກ ໃນລັກສະນະບ້ານເມືອງເຂົາຢູ່. ມີໄຮ່ ມີນາ ມີຄວາຍ ມີເປັດ ມີໄກ່ ລ້ຽງກັນ ຫາຢູ່ຫາກິນຄືຄົນນີ້ແຫຼະ. ວ່າແຕ່ເຮັດຫຍັງເຂົາ ຂໍຮ້ອງອ້ອນວອນສິ່ງສັກສິດໂລດ. ນີ້ ພວກນີ້ຊິເປັນຄວາມເຫັນຜິດຈາກຄວາມເປັນຈິງ ເອີ້ນມິດສາທິດຖິ. ພວກຖືຜີ ຖືນາກ ຖືພະຍາຍັກ ຖືອີ່ຫຍັງກໍແລ້ວແຕ່ທີ່ເຂົ້າໃຈວ່າຊິດົນບັນດານໃຫ້ ກໍໄປເກີດລວມກັນ ຈະເກີດລວມກັນເປັນໝູ່ບ້ານ ບ້ານນັ້ນບ້ານນີ້ ຕິດຕໍ່ຊື້ຂາຍຄ້າຂາຍກັນເດ້. ສັກພັກໜຶ່ງ ພາບນັ້ນຣືກາຍເປັນຝົນຕົກ ຝົນຕົກແຄ່ນ້ຳຖ້ວມຕຸ່ມມອງ ນັ້ນແຫຼະຖ້ວມບ້ານເຂົາໄດ້. ນີ້ຄືຕຸ່ມມອງເຮົານີ້ ຝົນຕົກມື້ນັ້ນ ກາຍເປັນນ້ຳຖ້ວມ ພັດສິ່ງນັ້ນສິ່ງນີ້ ບາງຄົນກໍຕາຍນ້ຳ ຕາຍນຳພາຍຸ ຕາຍນຳ. ອັນນີ້ບໍ່ແມ່ນຝັນເດ້ ນັ່ງເບິ່ງທຳມະດາ ເຫັນທຳມະດາ ທຳມະດາ ມັນນັ້ນເກີດເປັນປາກົດການຂຶ້ນມາໃຫ້ເຫັນໂລດ. ແຕ່ວ່າເຮົາກໍບໍ່ຄິດ ແຕ່ເຮົາກໍເຫັນຢູ່ ເບິ່ງໄປ ເອີ້ນກັນ ຊ່ອຍແດ່ ຊ່ອຍແດ່ ລຸງມີຈົມນ້ຳແລ້ວ ລຸງມີຈົມນ້ຳແລ້ວ ເປັນຫ້ວຍເປັນໜອງທຳມະດາ ຄືບ້ານເມືອງເຮົານີ້ ຈັ່ງຊັ້ນ. ຜູ້ນັ້ນຜູ້ນີ້ແລ່ນໄປ ຜູ້ນັ້ນຕາຍໄປ ເອີ້ນຍອກ ປ້ຳຫົວໃຈກັນເດ້ ນີ້ ແບບນີ້ກໍມີ. ນັ້ນແຫຼະ ເຮົາກໍເບິ່ງມັນໄປເສີຍໆ. ແລ້ວຄວາມຮູ້ອັນໜຶ່ງຜຸດຂຶ້ນມາບອກວ່າ ພວກນີ້ຖືຜີນາ ພວກນີ້ຖືເທວະນິຍົມເດີ ຖືຜີເດີ ເກີດຫຍັງຂຶ້ນກໍຊ່າງ ແລ້ວພວກນີ້ຊິຕໍ່ຕ້ານທຳມະພະພຸດທະເຈົ້າ ບໍ່ຍອມຮັບຄວາມຈິງ ເລີຍບຸບພະກຳໃຫ້ ເລີຍເຂົ້າມາເປັນແບບນີ້. ນີ້ ຄວາມຮູ້ມັນຜຸດ ມັນຜຸດບອກ ແຕ່ເຮົາກໍແຄ່ວ່າເອົານຳມາເວົ້າໃຫ້ຟັງນິດໜ້ອຍ ແຕ່ວ່າບໍ່ໃຫ້ຈິງໃຫ້ຈັງຫຍັງກັບສິ່ງເຫຼົ່ານີ້. ແຕ່ບອກວ່າ ໂອ້ ພວກນີ້ຖືແບບນີ້ ບຸບພະກຳການກະທຳມາແບບນີ້ ຕໍ່ຕ້ານຄຳສອນພຸດທະເຈົ້າ ໄລ່ພະສົງອົງເຈົ້າກໍໄລ່ ພວກນີ້ ເຂົາພາປ່ຽນໄປເດ້ບັດນີ້ ເນຍ ກໍຍັງພວກເກົ່າໃນໝູ່ບ້ານເກົ່ານັ້ນແຫຼະ. ໄຟໄໝ້ປ່າ ເປັນພາບໄຟໄໝ້ປ່າມາເດ້ບັດນີ້ ໄຟໄໝ້ອ່ອນໆ ພໍເລີຍຕະໝ່ອງເຮົານີ້ແຫຼະ ວ່າມັນໄໝ້ບັກໃຫຍ່ ແຕ່ວ່າໃນບ້ານເມືອງຂອງເຂົານັ້ນ ເປັນໄຟໄໝ້ບ້ານບຶ້ມໆຂຶ້ນບັກໃຫຍ່ຫັ້ນເດ້ ແລ່ນພາກັນຕັກນ້ຳຫ້ວຍ ຫົດນ້ຳສາດກັນບຶ້ມບັ້ມບຶ້ມບັ້ມ ຂົນເອົານັ້ນຂົນເອົານີ້ອອກມາເດ້. ແຕ່ວ່າຮູ້ສຶກວ່າບ້ານເມືອງເປັນໂບລານຢູ່ ບໍ່ໄດ້ເປັນສະໄໝໃໝ່ ມີຕຶກແບບນີ້ ມີຕຶກຄືປັດຈຸບັນໂລກມະນຸດດຽວນີ້ ເປັນບ້ານເມືອງໂບລານ ຜູ້ມຸງໄມ້ກໍມຸງ ຜູ້ເອົາຫຍ້າຄາ ເອົາອັນໃບຈາກມຸງກໍມີ ຜູ້ເອົາໃບຕອງກຸງຕອງຕຶງມຸງກໍມີ. ນີ້ໄຟໄໝ້ບຶ້ມບຶ້ມບຶ້ມມາ ຄືຄວາມຈິງໄຟໄໝ້ໜ້ອຍໆ ສ່ຳສົມມຸດວ່າເຮົາເອົາຕີນໄປຢຽບຕັບໆໆໆ ມັນກໍດັບໄດ້ເດ້. ແຕ່ວ່າສຳລັບເຂົາເປັນໄໝ້ບ້ານໄໝ້ເມືອງມາ ນັ້ນແຫຼະ ພວກນີ້ເຄີຍຕໍ່ຕ້ານໃນທຳມະຄຳສອນຂອງພະພຸດທະເຈົ້າ ເຄີຍໄລ່ພະມັ້ງ ເຄີຍຕໍ່ຕ້ານ ເຄີຍເອົາຂີ້ດິນແຍ່ງຂີ້ດິນມັ້ງ ກຳອັນໃຫຍ່ ຄາລຸກຳອັນໜັກເຂົາໃຊ້ມາແລ້ວ ເລີຍເກີດມາເປັນຢູ່ໃນພົບແບບນີ້ ຈັ່ງຊີ້ ເວລາໄຟໄໝ້ ຄົນພວກນີ້ຕາຍຈາກພວກນີ້ ສົມມຸດວ່າມັນເບິດອາຍຸຂອງກຳຕົວນີ້ອອກລົງໄປແລ້ວ ຄົນພວກນີ້ຊິເກີດເປັນສັດເດຍລະສານນ້ອຍໆ ເວົ້າລັດເອົາເດ້ນີ້ ຄືນະລົກທຸກຢ່າງໃນແປດຫຼຸມ ແລະ ບໍລິວານທັງຢ່າງລະ 2000 2000 ເຂົາຜ່ານມາເບິດລະ. ໂທດຂອງມິດສາທິດຖິມັນຮ້າຍແຮງຂະໜາດນັ້ນເດ້ ໂທດຂອງຄວາມເຫັນຜິດ ເມື່ອເຫັນຜິດແລ້ວກໍບັງຄັບຜູ້ອື່ນໃຫ້ເຫັນຕາມຕົນ ຜູ້ໃດບໍ່ເຫັນຕາມຕົນ ໄລ່ເຂົາໜີ ຂັບໄລ່ ໂດຍສະເພາະໝູ່ສົງອົງເຈົ້າ ເວລາເຂົາສອນທຳມະ ສະແດງທຳຈັ່ງຊີ້ ເຮັດໜ້າເຢເກ ເບະປາກ ອອກຈາກຕົວຕົນແທ້ໆ ເຫັນບໍ່ນີ້ ອັດຕະວາທຸປະທານ ເປັນຄວາມຮູ້ສຶກທີ່ບໍ່ຖືກໃຈເຂົາ ເຂົາຊິເບະປາກ ເວົ້າ ຖົ່ມນ້ຳລາຍ ຖຸຍ ຫຼື ສາລະພັດໃນຄວາມຊິກະເຊົາກະຊາກໃສ່ຫັ້ນນະ. ນີ້ ພວກນີ້ ແມ່ນອຸທິດບຸນໃຫ້ກໍບໍ່ໄດ້ເດ້ ຈັກບໍ່ລະ ບໍ່ໄດ້ເດ້ ເພາະເຮົາອຸທິດໃຫ້ຢູ່ ກໍຍັງຄືເກົ່າ ບໍ່ໄດ້. ໂອ້ ມັນເປັນຈັ່ງຊີ້ ມັນບັງແບບນີ້ ຫຼັງຈາກຕາຍເບິດກຳຕົວນັ້ນແລ້ວ ເກີດມາເປັນສັດເດຍລະສານນ້ອຍໆ ເປັນໄຮ ເປັນໄຮ ເປັນປວກ ເປັນມົດແດງ ໄຮ ປວກ ມົດແດງ ແລ້ວກໍມັນກໍບໍ່ຮູ້ຈັກຊື່ມັນເນາະ ດຳໆນ້ອຍໆ ມີໜວດອອກມາໝູ່ນີ້ນາ ບໍ່ແມ່ນໃຫຍ່ສ່ຳຈີໂປ່ງເດ້ ຈັກແມ່ນຫຍັງລະ ດຳໆ ຢູ່ຕາມດິນ ແຕ່ເປືອກໄມ້ຜຸໆນີ້ກໍຢູ່ຈັ່ງຊັ້ນແຫຼະ. ນັ້ນແຫຼະ ບາດນີ້ໄຟໄໝ້ກິ່ງມາເດ້ ຂອງພວກນີ້ ບາດນີ້ໄຟໄໝ້ກິ່ງມານີ້ ພວກນີ້ຕາຍໃນກອງໄຟ ຕາຍແລ້ວກໍເກີດໃໝ່ໃນຫັ້ນ ຕາຍຈາກໝ່ອງນີ້ໄປເກີດໝ່ອງນີ້ ໝ່ອງນີ້ ໝ່ອງນີ້ໄປເລື້ອຍເດ້ ຫຍັບໄປຢູ່ໃນຈຸ້ມໆກັນນັ້ນແຫຼະ ພວກສັດນ້ອຍໆ ເວລາໄຟໄໝ້ປ່າມາ ໄຟຊິໄໝ້ປ່າໃຫຍ່ໆມາຈັ່ງຊີ້ນະ ພວກນີ້ໜີບໍ່ໄດ້ ຕ້ອງຖືກໄຟໄໝ້ ຕາຍແລ້ວກໍໄປເກີດຫຍັບມາອີກ ໝ່ອງບໍ່ໄໝ້ຈັ່ງຊີ້ນະ ເນຍ ຈາກເດຍລະສານສູ່ເດຍລະສານ ຢ່າລືມວ່າທີ່ເວົ້າລັດເອົາເດ້ນີ້ ຈາກນະລົກໃຫຍ່ໆມາແລ້ວ ວິດມາແລ້ວ ຖ້າຊິເວົ້າ ຈັກມັນເປັນອະສົງໄຂ ແຕ່ເຂົາຕົກນະລົກມາ ໄຫຼຂຶ້ນມາ ຄ່ອຍເບົາບາງ ທຸເລົາເບົາບາງ ທຸເລົາເບົາບາງ ຈົນມາເປັນເປດ ຈົນມາເປັນເດຍລະສານ ອັນເປັນສັດນ້ອຍໆ ພວກໄຮນີ້ເຍອະ ພວກໄຮ ໄຮນີ້ກໍຢູ່ຊຸໝ່ອງນັ້ນແຫຼະ ບາງທີກໍໄປຢູ່ນຳພວກໄຮ ພວກເຫັບ ພວກໝາ ພວກຫອຍ ຫອຍທາກ ຫອຍເລື່ອຍນັ້ນນະ ພວກໝູ່ນີ້ເປັນແບບນີ້ ເປັນຈັ່ງຊີ້ ເກີດເປັນສັດທີ່ວ່າໄປໄດ້ຊ້າ ເປັນເດຍລະສານທີ່ຊ້າ ເດຍລະສານແປວ່າບຸກຄົນຜູ້ຂວາງ ຂວາງ ຄົນຂວາງນະ ບໍ່ແມ່ນວ່າຈາກຄົນແລ້ວໄປເປັນເດຍລະສານສ່ຳນີ້ເລີຍເດ້ ລົງພຸ້ນສາກ່ອນເດ້ ນີ້ເລື່ອງຂອງກຳມັນຍາວ ການໃຫ້ຜົນແຫ່ງກຳນັ້ນນະ ມັນບໍ່ແມ່ນທຳມະດາ ບໍ່ແມ່ນວ່າແຕ່ໃຫ້ຜົນແຕ່ຊາດນີ້ ບາງທີ ໄປໃຫ້ຜົນອະສົງໄຂໜ້າກໍຍັງມີເດ້. ໂອ້ຍ ມິດສາທິດຖິ ຄວາມເຫັນຜິດຈາກຄວາມເປັນຈິງໂດຍທຳ ມັນມີໂທດຮ້າຍແຮງຍິ່ງກວ່າອະນັນຕະລິຍະກຳທີ່ສຳນຶກໄດ້ແລ້ວປ່ຽນໃຈໃໝ່. ຄືເທວະທັດນີ້ ອະນັນຕະລິຍະກຳນີ້ຖືວ່າໜັກແລ້ວ ຮ້າຍແຮງທີ່ສຸດແລ້ວ ແຕ່ວ່າເພິ່ນປ່ຽນໃຈໃໝ່ ຄືສຳນຶກໄດ້ ສຳນຶກໄດ້ຈາກຄວາມຮູ້ສຶກຈິງໆເດ້. ເລີຍຂໍເຖິງພະພຸດ ພະທຳ ພະສົງເປັນທີ່ເພິ່ງເປັນສະລະນະ ຈັ່ງຖືກແຜ່ນດິນສູບປຶບ ນັ້ນແຫຼ້ວ. ຄິດເບິ່ງແໜ່ ແສນພະພຸດທະເຈົ້າຈັ່ງຊິພົ້ນຂຶ້ນມາໄດ້ ນີ້ຂະໜາດປ່ຽນໃຈເດ້ນີ້ ຈັ່ງຊິຂຶ້ນມາໄດ້ ຈັ່ງມາເປັນຄົນ ຈັ່ງມາບຳເພັນພຽນເຈົ້າຂອງເອງ ຈັ່ງຊິໄດ້ເປັນປັດເຈກະພຸດທະເຈົ້າອົງໜຶ່ງ ຊື່ວ່າອະຕິກະປັດເຈກະພຸດທະ. ຂະໜາດມາເປັນພະປັດເຈກແລ້ວ ອົດຢາກແລ່ນແຄ້ນດ້ວຍອາຫານ ຂະໜາດນັ້ນເດ້ ບໍ່ທຳມະດາເດ້. ແຕ່ບໍ່ຕາຍ ບໍ່ຄ່ອຍໄດ້ກິນເຂົ້າກິນນ້ຳນຳໝູ່ລະ ແຕ່ກໍບໍ່ຕາຍ. ນີ້ ກຳສຸດທ້າຍທີ່ວ່າຂັນຫ້າເປັນທີ່ຮອງຮັບ ເປັນພາຊະນະຮອງຮັບຂອງກຳນະ. ຂັນຫ້າເປັນກຳເກົ່າ ຮອງຮັບກຳເກົ່າເດ້ນະ. ນີ້ແມ່ນຊາດສຸດທ້າຍ ເໝືອນພະໂມກຄັນລາຊາດສຸດທ້າຍ ກໍຕ້ອງຖືກເຂົາຂ້າຕາຍຈັ່ງຊີ້. ນັ້ນລະເອີ້ນວ່າຂັນຫ້າຮັບກຳເກົ່າ. ເທວະທັດກໍເໝືອນກັນນະ. ບັນລຸຢູ່ ແຕ່ວ່າມັນເນື່ອງໃນຮ່າງກາຍ ຮ່າງກາຍດຽວກໍໜາວກໍໜາວ ບໍ່ຄ່ອຍມີຜ້າຫົ່ມ ຮ້ອນກໍຮ້ອນ ຫິວກໍຫິວ ແຕ່ບໍ່ຕາຍ ຈົນກວ່າຈະເບິດອາຍຸ. ນີ້ ເຫັນບໍ່ນີ້? ຂະໜາດນີ້ເພິ່ນຍັງມີວັນພົ້ນໄດ້. ເລີ່ມຈາກທີ່ເປັນມິດສາທິດຖິ ແລ້ວກໍທຳອະນັນຕະລິຍະກຳ. ເມື່ອທຳອະນັນຕະລິຍະກຳແລ້ວ ສຳນຶກໄດ້ ປ່ຽນຈິດໃໝ່ ປ່ຽນຄວາມເຫັນໃໝ່ວ່າເປັນໂທດແກ່ເຈົ້າຂອງແລ້ວ ກໍເລີຍອະທິຖານຖວາຍກະດູກຄາງ ກະດູກຄືອັດຖິ ເລີຍໄດ້ຊື່ວ່າອະຕິກະປັດເຈກະພຸດທະ. ແລ້ວກໍເປັນຄົນທີ່ຜອມພ້ອມ ແມ່ນຄົນອ້ວນ ຄືຫິວອົດຢາກນັ້ນເອງ. ອັນນີ້ຍັງວ່າຍັງມີວັນພົ້ນ ຄືເທວະທັດມີວັນພົ້ນ ອະຊາດສັດຕູມີວັນພົ້ນ ແຕ່ວ່າຜູ້ຊິບໍ່ມີວັນພົ້ນນັ້ນ ຈັກຊິມັນພົ້ນຍາມໃດ ທີ່ຍັງບໍ່ອາດສາມາດບອກໄດ້. ເທວະທັດມີວັນພົ້ນ ພຸດທະເຈົ້າກໍທຳນາຍໄວ້ແລ້ວ ແມ່ນບໍ່ລະ ວ່າຕ້ອງພົ້ນ ແລ້ວກໍຊິໄດ້ເປັນປັດເຈກຜູ້ໜຶ່ງ. ອະຊາດສັດຕູກໍທຳວ່າ 10000 ພຸດທະເຈົ້າຈັ່ງຊີ້ ກໍມີວັນພົ້ນຢູ່ ຈັ່ງຊິຂຶ້ນມາໃໝ່. ຈິນຈະມານາວິກາ ຈັກຊິພົ້ນຈັ່ງໃດ ເພາະວ່າຍັງເປັນມິດສາທິດຖິ ຈັກວ່າລະ ອາດຊິຍືດຍາວຍິ່ງກວ່າອີກ ຍາວຍິ່ງກວ່າຜູ້ເທວະທັດອະຊາດສັດຕູອີກ. ຈິນຈະມານາວິກາ ແລ້ວກໍນາງອັນຫຍັງລະ ດ່າພະພຸດທະເຈົ້າ ນັ້ນແຫຼະ ພວກນີ້ຍັງເປັນມິດສາຢູ່ເດ້. ໂອ້ຍ ມັນຊ້ຳເຕີມເດ້ ອັນນາງມາຄັນທິຍະ ນາງມາຄັນທິຍະນີ້ ທັງເປັນມິດສາ ທັງທຳອະນັນຕະລິຍະກຳເດ້ ຄູນສອງເນາະ. ອະນັນຕະລິຍະກຳໝ່ອງໃດ? ກໍຂ້ານາງສາມາວະດີ ຊຶ່ງເປັນພະໂສດາບັນ ຂ້າພະ ບໍ່ຫາແຕ່ວ່າຂ້າພະອະລະຫັນ ແລ້ວພວກທີ່ຕາຍໃນຕອນນັ້ນອະລະຫັນກໍມີ ຈັ່ງຊັ້ນແລ້ວ ພວກທີ່ຕາຍໃນວັນທີ່ເຂົາລັດປະຕູເຜົານະ ບາງພວກ ພວກໜຶ່ງກໍບັນລຸອະລະຫັນໄປ ອະນາຄາມີໄປ ສະກິທາຄາມີໄປເລີຍ ມີແຕ່ສູງຂຶ້ນເບິດ ບໍ່ມີໂສດາບັນຈັກຄົນສຳບາດ ເປັນສະກິທາຄາມີເລີຍ ອາດຈະກັບມາເກີດພຽງອີກຄາວດຽວ ຄືນາງສາມາວະດີ ອາດມາເກີດຄາວດຽວເປັນຄັ້ງສຸດທ້າຍ ກັບພະສີອະລິຍະຈັ່ງຊີ້ນະ ກໍບັນລຸອະລະຫັນໄປຈັ່ງຊີ້ນະ ເນາະ ຈັ່ງຊັ້ນແຫຼະ. ມາຄັນທິຍະເປັນເທິງອະນັນຕະລິຍະກຳ ເທິງເປັນມິດສາ ຈິນຈະມານາວິການີ້ເປັນມິດສາທິດຖິ ເຫັນບໍ່? ຈັ່ງຊັ້ນແຫຼະ ຈັ່ງວ່າ ໂອ້ໂຫ ບໍ່ທຳມະດາເດ້ໂທດ. ຄືນິມິດທີ່ວ່າມານັ້ນແຫຼະ ຈັ່ງບອກວ່າ ໝູ່ທັງຫຼາຍທີ່ພາກັນໄປຮູ້ໄປເຫັນສິ່ງນັ້ນສິ່ງນີ້ ເຫັນແລ້ວບໍ່ຕ້ອງນຳມາຄິດໄດ້ບໍ່? ບໍ່ຕ້ອງຈິງຕ້ອງຈັງກັບມັນໄດ້ບໍ່? ກໍຮູ້ໄດ້ສະເພາະເຈົ້າຂອງ ແລ້ວຖິ້ມໄປເລີຍ. ໄດ້ຍິນເລື່ອງນັ້ນນີ້ກໍຊັ້ນ ຄືເຮົານັ່ງຢູ່ສະບາຍໆ ສຽງດົນຕີ ສຽງສີຊໍ ຄ້ອງວົງ ກອງຕະໂພນຕ່າງໆ ອັນເປັນດົນຕີໂບລານແຕ່ກີ້ ມັນກໍມ່ວນ ມັນຊິດັງລົງມາແຕ່ເທິງຟ້າ ເຮົາກໍຫູຍິນ ເຮົາກໍຟັງຢູ່ ແມ່ນເຮົາບໍ່ຕັ້ງໃຈຟັງ ມັນກໍຟັງ ເພາະຫູມັນມີໜ້າທີ່ຮັບສຽງ ກໍເຂົ້າໃຈໂດຍສັນຍາຢູ່ວ່າມ່ວນ ແຕ່ວ່າບໍ່ໄດ້ເພີນ ເຂົ້າໃຈບໍ່? ເຂົ້າໃຈຢູ່ວ່າມ່ວນ ສັນຍາມັນກໍວ່ານັ້ນ ກໍເປັນໄປຕາມນັ້ນ ກໍວ່າມ່ວນ ແຕ່ວ່າມັນບໍ່ເພີນນຳມັນ ໄດ້ຍິນເພງນີ້ຈົບແລ້ວ ເພງນີ້ຈົບແລ້ວ ເພງນີ້ຈົບແລ້ວ ສອງສາມເພງ ຈັ່ງຖອນອອກມາຈາກໂຕນັ້ນ ຄືບໍ່ລັບ ກໍຈັ່ງຫາຍ ອອກມາສອງ ອອກມາໜຶ່ງ ຈັ່ງຊີ້ຫາຍ ບໍ່ເຂົ້າສາມ ຈັ່ງຊີ້ນະ ລັກສະນະນັ້ນ ຈັກມັນເຂົ້າຫຼືບໍ່ເຂົ້າ ຈັກມັນຫຍັງລະ ບາງທີມັນກໍເປັນຂອງມັນເອົາເອງ ໄປເອົາເອງໂລດຫັ້ນນະ ເຂົ້າຫຼືຊົງຫຼືຫຍັງລະ ມັນເປັນປົກກະຕິຂອງມັນແລ້ວ ມີແຕ່ກຳນົດບໍ່ໃຫ້ຫູຍິນ ກຳນົດບໍ່ເຫັນໂລດ ກຳນົດວ່າບໍ່ເຫັນ ມັນກໍບໍ່ເຫັນໂລດນະ ຖ້າຢາກເຫັນມັນກໍເຫັນ ຖ້າບໍ່ຢາກເຫັນກໍແລ້ວໄປເລີຍ ຄືຄົນທົ່ວໄປນີ້ແຫຼະ ກໍຄົນທົ່ວໄປນັ້ນແຫຼະ ຈັ່ງວ່າເພິ່ງລະວັງນິມິດທັງຫຼາຍ ພວກນາກໃຫຍ່ເດ້ ບັກໃຫຍ່ສ່ຳກົກຕານພຸ້ນລະ ຍາວກວ່າກົກຕານອີກ ເອົາຫົວມາພາດພູເຂົານີ້ ເອົາຫາງໄປພາດອີກພູເຂົາໜຶ່ງ ຢູ່ທຳມະດາ ນັ່ງຢູ່ທຳມະດາມັນກໍເຫັນ ຢູ່ຖ້ຳພະສະກົນ ຫົວມັນຢູ່ນຳເຮົາພີ້ ຫາງມັນພາດຢູ່ຝັ່ງລາວ ທຳມະດາ ມັນຍັງເຫັນດອກ ມັນຍັງເຫັນພາດເຄິ່ງໜຶ່ງໄປ ຈັ່ງຊັ້ນແລ້ວກໍເສີຍໆ ກໍເບິ່ງ ບາງທີມັນ ສຽງມັນ ເວລາມັນຜ່າພວກໂຂດຫີນ ຫຼື ງ່າໄມ້ເນາະ ເຫງົາໄມ້ ມັນກໍ ບໍ່ໄດ້ສຽງໃຫຍ່ໆ ແຮງໆ ເດ້ ເຮົາກໍຫູຍິນຢູ່ ຖ້າເຮົາຟັງບໍ່ປຸງບໍ່ແຕ່ງ ບໍ່ນຶກອີ່ຫຍັງ ເປັນທຳມະດາ ມັນກໍຜ່ານລົງໄປຈັ່ງຊີ້ ຂ້າງໆ ເຮົານີ້ ບັກໃຫຍ່ເດ້ ສ່ຳກົກຕານເດ້ ອັນໂຕນີ້ ອີກແບບໜຶ່ງມັນເຮັດໃຫຍ່ໆ ຂຶ້ນມາກໍໄດ້ ແຕ່ວ່າເຮົາບໍ່ໄດ້ສົນໃຈວ່າມັນຊິຈິງຫຼືບໍ່ຈິງກໍຊ່າງ ກູບໍ່ໄດ້ສົນໂຕນີ້ ນີ້ແຄ່ເວົ້າຕອນນີ້ ຕອນນັ້ນບໍ່ເວົ້າ ຕອນນັ້ນເສີຍໆ ເຫັນຊື່ໆ ແຜ່ພານໆ ອອກເປັນຫົວດຽວກໍມີ ເປັນສອງ ເປັນສາມ ສີ່ ຫ້າ ຫົກ ເຈັດ ກໍມີ ແຕ່ວ່າເຮົາບໍ່ໄດ້ຄິດວ່າສິ່ງນັ້ນມີຈິງ ບໍ່ມີອີ່ຫຍັງມີຢູ່ຈິງຈັກຢ່າງເລີຍ ນັ້ນແຫຼະ ຄືມັນຕັດໄວ້ພໍແຮງລະ ອັນຫຍັງປຸບໆໆໆ ໄປແລ້ວລະ ຕັດຄວາມຄິດໄໝ ມັນຢຸດຄິດປຸບໆໆໆ ຂອງມັນມາໂລດໄໝ ແຕ່ມັນກໍເຫັນກໍຮູ້ຢູ່ ນັ້ນແຫຼະ ຈັ່ງວ່າຢາກເຕືອນໝູ່ນັກພາວະນາທັງຫຼາຍ ຢູ່ໃນຂັ້ນນັ້ນຮຽກວ່າອຸປະຈາລະສະມາທິ ເປັນເພາະວ່າອຳນາດສະມາທິຄືຈິດມັນເມື່ອມັນຕັ້ງໝັ້ນດີແລ້ວ ຂະນິກະສະມາທິ ຂະນະທີ່ຈິດຕັ້ງໝັ້ນດີແລ້ວ ປະຄອງຄວາມຕັ້ງໝັ້ນໄປ ໄມ່ຄິດໄມ່ນຶກສິ່ງໃດ ຢູ່ກັບຄວາມສະຫງົບ ໄຫຼເຂົ້າໄປ ແລ້ວປາກົດການຕ່າງໆກໍຈະເກີດຂຶ້ນ ໄມ່ວ່າທ່ານຈະຫຼັບຕາຫຼືລືມຕາ ແຕ່ວ່າປະເພດຫຼັບຝັນໄປເລີຍ ເຮົາບໍ່ເອົາເຂົ້າມາຖືເອົາເດີ ເຮົາບໍ່ເວົ້າເລີຍ ອັນນີ້ຄືເຮົາບໍ່ໃຫ້ຄວາມສຳຄັນເລີຍ ປະເພດວ່າໄມ່ຮູ້ສຶກຕົວ ແບບປຶບເຂົ້າໄປແລ້ວໄປອີກເທື່ອໜຶ່ງ ບັດຕື່ນຂຶ້ນມາແລ້ວຈັ່ງເວົ້ານີ້ ເຮົາບໍ່ໃຫ້ຄ່າເລີຍໂຕນີ້ເດີ ບອກເລີຍວ່າບໍ່ໃຫ້ຄ່າເລີຍ ມີແຕ່ບອກວ່າມັນຝັນ ພາສານອນຫຼັບຝັນ ແຕ່ວ່າຖ້າຍັງຮູ້ສຶກໂຕຢູ່ນີ້ ໝາຍເຖິງຮູ້ສຶກໂຕນີ້ ໄປເຫັນ ອັນນີ້ຍັງພໍຄຸຍກັນໄດ້ ພະຍາຍາມທຳຄວາມຮູ້ສຶກໂຕ ທຳຄວາມຮູ້ສຶກໂຕ ເອົາອຸນາໂລມກໍ ເອົາອຸນາໂລມ ຫຼື ເອົາລົມຫາຍໃຈເປັນຄວາມຮູ້ສຶກໂຕ ເນຍ ຄືຈະພະຍາຍາມຄິດອອກໄປທາງນອກ ຢູ່ກັບລົມເລີຍ ຜູ້ກັບລົມ ຜູ້ຢູ່ກັບປີຕິອັນໜຶ່ງ ຄືອຸນາໂລມ ກໍຢູ່ກັບອຸນາໂລມ ຫຼືຂົນລຸກຂົນພອງ ຊູຊ່າ ຊິງຊັນຂຶ້ນມາກໍຊ່າງ ຫຼືປີຕິຫາກເກີດຂຶ້ນ ກໍເອົາໂຕນີ້ເປັນໂຕຄວາມຮູ້ສຶກໂຕ ແຕ່ເຮົາກຳນົດໂຕນີ້ແລ້ວ ເຮົາເລີຍຢາກໃຫ້ເອົາອັນດຽວ ບໍ່ໃຫ້ຟຸ້ງໄປ ຜູ້ອື່ນໆອາດຈະບໍ່ທັນໄດ້ຊິນຊຳນານ ໂດຍເວລາສິ່ງປະຫຼາດມັນເກີດຂຶ້ນ ຈັກຂົນລຸກ ຈັກໂຍກ ຈັກສັ່ນ ຈັກສ່າຍເດ້ ມັນມີເບິດເດ້ ແຕ່ວ່າເຮົານິ່ງຢູ່ຈັ່ງຊັ້ນ ຢູ່ໃນລົມ ກໍເລີຍມາກຳນົດຈຸດເອົາ ຢ່າໜີຈາກຈຸດອຸນາໂລມ ເລີຍວ່າ ກໍເລີຍວ່າໃຫ້ທຸກຄົນໝັ້ນຄົງກັບຈຸດດຽວນີ້ແຫຼະ ເຫັນກໍເຫັນ. ຖ້າເຮົາຄິດອອກ ຕົວນີ້ອອກນຳເຮົາ ຄວາມຮູ້ສຶກໂຕອອກນຳເຮົາເລີຍ. ມັນເປັນຕາເບິ່ງເດ້ ຂອງສວຍໆງາມໆນີ້ມັນເປັນຕາເບິ່ງກວ່າອີກ. ນັ່ງຢູ່ດີໆມັນກໍເປັນຄືພື້ນຂຽວໆ ຄືມີຫຍ້າສະໜາມກອບຈັ່ງຊີ້ ເປັນທີ່ໜ້າຫຼົ່ມລື່ນ ເປັນມີດອກໄມ້ສວຍງາມຫຼາຍອັນຫຼາຍຢ່າງ ເກີດກາຍເປັນສະສວຍງາມ. ນາງຟ້າມາແກ້ຜ້າອາບນ້ຳ ເປັນຕາເບິ່ງເດ້ ມັນບໍ່ທຳມະດາເດ້ ມັນແມ່ນຄົນຂີ້ຮ້າຍຄືເຮົາເດ້. ຜິວຜູ້ໃດກໍອອກສີຊົມພູໃສໆແໝ ສຽງເວົ້າສຽງຫົວກໍນິ້ມນວນຊວນຟັງ. ມັນບໍ່ໄດ້ໃສ່ຊຸດອາບນ້ຳເດ້ ມັນປາເບິດເດ້ ແລ້ວມີແຕ່ອີ່ກົ້ນງາມໆ ນົມງາມໆ. ເຂົ້າໃຈບໍ່ ຕາສິນ? ມັນກໍຄືຮິບໂປເຈົ້າເດ້ ສົບຂຶ້ນອືດເດ້ອັນນັ້ນ. ມັນມີແຕ່ຜູ້ງາມໆ ນັ້ນແຫຼະ ຈັ່ງວ່າເຮົາກໍເຫັນຊື່ໆນັ້ນແຫຼະ ແຕ່ວ່າເຮົາບໍ່ຄິດ ຫຼາຍຢ່າງທີ່ມັນເກີດ. ບາງທີກໍມີສຽງວ່າຜູ້ນີ້ຊື່ວ່າຈັ່ງຊີ້ ຜູ້ນີ້ຊື່ວ່າຈັ່ງຊີ້ພ້ອມເດ້. ເນຍ ພາກັນອາບນ້ຳ ວິດນ້ຳຢອກກັນ ຖູຂີ້ໄຄໃຫ້ກັນແໝ ຈັ່ງຊັ້ນແຫຼ້ວ. ແຕ່ກໍມີນົກປະຫຼາດໆ ບິນໄປບິນມາ ເປັນຕາເບິ່ງຄືຫຍັງນີ້. ນົກປະຫຼາດ ກິເລນມັນກໍມີເດ້ ໃນຫັ້ນນະ. ອັນນັ້ນເຮົາເວົ້າຕາມເຮົາເຫັນຊື່ໆເດ້ ແຕ່ວ່າເຮົາບໍ່ໃຫ້ຄ່າວ່າມັນຈິງເດ້ ມັນບໍ່ຈິງ. ແຕ່ວ່າເຫັນຢູ່ ແຕ່ວ່າມັນບໍ່ຈິງເດ້. ພວກກິເລນ ພວກຫົງ ນີ້ຫຼິ້ນອາບນ້ຳນຳກັນ. ຊ້າງນ້ອຍໆ ນີ້ສ່ຳອັນມື້ນີ້ ທໍ່ໂປຕີນ ຊ້າງນ້ອຍໆ ແບບນັ້ນກໍມີ ພາຍນ້ຳ ເຂົາກໍຫຼິ້ນຢອກກັບສັດຕ່າງໆ ເຂົາກໍເອົາມືກອບຂຶ້ນມາ ເຂົາກໍຄຸຍກັບຊ້າງນ້ອຍໆ ພາຍນ້ຳ ຈັ່ງຊີ້ກໍມີ. ເຮົາກໍເບິ່ງໄປ ມັນເປັນຕາເພີນຄືຫຍັງນີ້ເດ້. ດຽວອີກພວກໜຶ່ງກໍບິນມາແລ້ວ ກິນນາລີ ບິນມາ. ຖ້າຜູ້ຊາຍເຫັນມັນກໍເອົາຜູ້ຍິງເດ້ມາລໍ້ ເຂົ້າໃຈບໍ່ລະ? ຖ້າພວກຜູ້ຍິງໄປເຫັນມັນເອົາຜູ້ຊາຍມາລໍ້ເດີ. ເປັນທຳມະດາເລີຍ ຂອງມັນຕຶງຕາຕຶງໃຈເນາະ. ຜູ້ຍິງກໍມັກຜູ້ຊາຍຕົວະ ຜູ້ຊາຍກໍມັກຜູ້ຍິງຕົວະ. ຜູ້ຊາຍກັບຜູ້ຊາຍມາລໍ້ກັນ ມັນກໍຊິຖີບຫັ້ນແຫຼ້ວເນາະ ຈັ່ງຊັ້ນແຫຼະ. ຜູ້ຍິງມາກໍເບິ່ງຢູ່ແລ້ວ ນັ້ນແຫຼະ. ຈັ່ງບອກວ່າ ບໍ່ແມ່ນວ່າເພິ່ນບໍ່ເຄີຍເຫັນ ເພິ່ນເຫັນກວ່ານັ້ນອີກ ຍິ່ງກວ່າເຮົາອີກ. ອັນນັ້ນມາຟັງເບິ່ງແລ້ວ ໂອ້ຍ ມັນເປັນນັ່ງຫຼັບຝັນເອົາຊື່ໆ ກັບມັນນອນຝັນເອົາຊື່ໆ. ມັນບໍ່ແມ່ນຍ່າງໄປຄືເຮົາເຫັນນີ້ ບາງທີກໍວືບອອກມາຈາກເງົາໄມ້ເດ້ ວືບມາຈາກເງົາໄມ້ ນັ່ງລົງຕັ້ງຂ້າງພະນົມມື ບໍ່ປາກກໍມີ ເວົ້າກໍມີ. ນັ້ນແຫຼະ ນັ້ນແຫຼະ ຈັ່ງວ່າປະສົບການເຫຼົ່ານີ້ ຖ້າຜູ້ໃດຜ່ານປ່າ ຜ່ານຖ້ຳ ຜ່ານຜາ ຜ່ານດົງ ຜ່ານຢູ່ຜູ້ດຽວມາ ເຫັນດອກແນວຈັ່ງຊີ້. ແຕ່ຖ້າຜູ້ໃດຕັ້ງໝັ້ນແນ່ວແນ່ ແມ່ນຢູ່ໃນໝູ່ຄົນກໍໄດ້ຄືກັນນັ້ນແຫຼະ ກໍເໝືອນກັນ ກໍເຫັນຢູ່. ມັນຊິເໝືອນກັບເຮົາໄປອີກໂລກໜຶ່ງດອກ ຟຶບ ໄປອີກໂລກໜຶ່ງ ນັ້ນແຫຼະ ໄປປ່າຫິມະພານນະ ເພິ່ນວ່າໄປລະ. ຕາສິນເຈົ້າໄປອັນຫົວສະພານສາກ່ອນເດີ ໃກ້ໆນີ້ ໄປເອົາໝາກມ່ວງຫິມະພານມາ ໄວ້ແຕ່ຂົ້ວກິນ ມີເຍອະແຍະ. ແມ້ກະທັ່ງວ່າພະພຸດທະເຈົ້າແຕ່ລະອົງ ວ່າຊັ້ນຊິວ່າ ມັນແປກປະຫຼາດເດ້. ຄວາມຈິງເຮົາບໍ່ໄດ້ນັບໄດ້ ເພາະວ່າເລັວແລະຫຼາຍ 3,584,392 ພະອົງ ນີ້ເອຫິພິກຂຸເບິດ ຂະໜາດວ່າໄດ້ບວດນຳເພິ່ນນີ້ ຈິງຫຼືບໍ່ຈິງກໍຊ່າງ ເຮົາບໍ່ໄດ້ສົນໃຈວ່າຊິຈິງ ແຕ່ວ່າມັນເປັນຈັ່ງຊີ້ ມັນຮູ້ມາແບບນີ້ ມັນເຫັນມາແບບນີ້. ເຮົາບໍ່ໄດ້ໄປນັ່ງນັບເດ້ ແຕ່ຄຳຕອບມັນຂຶ້ນມາໂລດ. ອົງນີ້ເປັນ ອົງນີ້ເຮົາບໍ່ນັບໃສ່ເດ້ ເພາະວ່າເຮົາບໍ່ໄດ້ບວດ ຮູ້ຈັກບໍ່ນີ້? ອົງພະພຸດທະເຈົ້າໂຄດົມ ເຮົາບໍ່ໄດ້ບວດນຳເພິ່ນ. ເຮົາມາບວດປາຍສະໄໝ ແລ້ວກໍບວດມາຫຼາຍຊາດແລ້ວ ຖ້າຊິເວົ້າເລື່ອງຊາດ ປາຍສະໄໝ ປາຍພະພຸດທະເຈົ້າຕາຍແລ້ວ ເນຍ ດຽວນີ້ກໍເອີ້ນປາຍຢູ່ ດຽວນີ້ກໍເລີຍ ຈັ່ງຊັ້ນແຫຼະ. ແຕ່ມັນຊິຈິງບໍ່ຈິງ ແຕ່ວ່າເວົ້າໃຫ້ຟັງຊື່ໆ ເພາະວ່າເຮົາບໍ່ໄດ້ຖືເອົາມາຈິງມາຈັງນະ ເນາະ ຈັ່ງຊັ້ນແຫຼະ ບວດມາເລື້ອຍໆ ຮັກສາສາສະໜາມາເລື້ອຍໆ ຈັ່ງຊີ້ ຮັກສາຄຳສອນມາເລື້ອຍໆ ນັ້ນແຫຼະ ວ່າໄດ້ຄິດວ່າເພິ່ນບໍ່ຮູ້ເດ້ ເພິ່ນຮູ້ ເພິ່ນກໍເຫັນ ດອກຕ່າງໆສາລະພັດນັ້ນແຫຼະ ກໍເລີຍວ່າຢາກເຕືອນນັກພາວະນາຜູ້ຢູ່ປ່າຢູ່ດົງ ຢ່າໄປເຂົ້າໃຈວ່າມັນເປັນຈິງເປັນຈັງ ໃຫ້ສັກແຕ່ວ່າເຫັນ ສັກແຕ່ວ່າໄດ້ຍິນໄດ້ກິ່ນ ແມ້ກະທັ່ງວ່າຕອນເຮົາອົດເຂົ້າ ມີຍາຍເຖົ້າໆ ເອົາອາຫານມາລູບນຳຮ່າງກາຍກໍຍັງເອົາມາຢູ່ລະ ເຮົາສະຫຼັດ ເຮົາບໍ່ຄິດຕໍ່ເລີຍ ມັນອອກເອງດອກ ເປັນຄົນທີ່ເຮົາເຄົາລົບນັບຖືມາ ໂອ້ຍ ຢ່າມາທໍລະມານປານນີ້ເຖາະ ລູກເອີຍ ຄືຍ່າແມ່ໃຫຍ່ນານີ້ ຍ່າເຮົາ ແມ່ຍ່ານານີ້ ເຮົາຮັກຂະໜາດລະ ນີ້ກໍເລີຍ ຊິມາທໍລະມານຫຍັງປານນີ້ ແມ່ເອົາເຂົ້າມາໃຫ້ກິນ ອອກມາກິນສາກ່ອນ ຈັ່ງຊີ້ກໍມີເດ້ ວ່າກິນກັບຊັ້ນ ແມ່ຊິເຮັດຈັ່ງຊັ້ນຈັ່ງຊີ້ ເອົາຖູໄປນຳນີ້ ມັນເປັນນິມິດເຮົາເຫັນນັ້ນນະ ບໍ່ໄດ້ແມ່ນນັ່ງຫຼັບຕາເຫັນເດ້ ມືນຕາຄັກໆ ນີ້ຄືຄົນອີ່ຫຼີນີ້ນະ ຄືເຮົາເຫັນກັນດຽວນີ້ນີ້ ຄຸຍກັນໄດ້ພ້ອມ ເປັນທຳມະດາວ່າ ແລ້ວເອົາມາລູບຈັ່ງຊັ້ນຈັ່ງຊີ້ ຕະກີ້ແນວໝາກປົ່ນ ປົ່ນ ແລ້ວກະຂີງ ຂີງທີ່ເຂົາເຈົ້າເອົາໄປເຮັດໃສ່ອັນນ້ຳຮອດເຂົ້າປຸ້ນຕະກີ້ ໂອ້ຍ ກິນຄັກໂພດແລ້ວ ປົ່ນປາກັບຂີງ ກິນເຂົ້າເບິດທີລະກອງ ກອງຈູນພູນຢູ່ອັນເປືອກມັນ ເກັບມາຈາກທີລະສວນ ຂອງເພິ່ນປູກເປັນງານເນາະ ຈັ່ງຊັ້ນແຫຼະ ກ້ວຍຕາກແຫ້ງ ກ້ວຍຕີບ ມື້ນີ້ ແນວນັ້ນຊັ້ນແຫຼະ ນຳເພິ່ນເອົາມາຫຼໍ່ ຈັກວ່າ ແຕ່ວ່າມັນຕອນທຳມະດາ ມັນບໍ່ເປັນຈິງເດ້ນັ້ນ ຈັກບໍ່ລະ ເຮົາກໍເລີຍບໍ່ສົນ ກໍເອົາຜູ້ຈັ່ງຊັ້ນລະມາ ຜູ້ເຮົາຮັກ ຫຼາຍແບບຫຼາຍຢ່າງໂພດດອກ ບາງທີ ບາງທີບາດນີ້ ເວລາເຮົາ ຄືເຮົາເດີນຈົງກົມນີ້ ແຕ່ກີ້ເຮົາຊິຕັ້ງສັດຈະເດ້ ຖ້າທຽນບໍ່ດັບ ບໍ່ຢຸດ ທຽນເຫຼັ້ມລະບາດແໝ ທຽນເຫຼັ້ມໃຫຍ່ໆແດ່ຈັກໜ້ອຍ ບໍ່ແມ່ນເຫຼັ້ມລະບາດ ເອົາເງິນໄປຊື້ບາດໜຶ່ງເດ້ ທຽນຕົວນັ້ນ ມັນຊິຢູ່ໄດ້ປະມານ 3 ຊົ່ວໂມງ ຢູ່ນີ້ແຫຼະ ເຖິງມັ່ງບໍ່ເຖິງມັ່ງ ບາງທີກໍເລີຍມາຈັກໜ້ອຍ ເລີຍກຳນົດວ່າ 3 ຊົ່ວໂມງ ເດີນ ຊິບໍ່ຢຸດ ຖ້າທຽນບໍ່ດັບ ເດີນໄປໄດ້ສັກພັກສັກຄູ່ໜຶ່ງ ເປັນຟ້າເຫຼື້ອມຟ້າຮ້ອງ ປຶ້ງໆປັງໆມາ ເໝືອນກັບປົກກະຕິເຮົາຍ່າງນີ້ເດ້ ຈັກບໍ່ລະ ເປຍປະເປຍປະມາ ຄ່ອຍຕົກຄ່ອຍລິນຄ່ອຍລົມເບີເບີຕຶ້ມຕຳມາ ຟ້າຜ່າປ່ຽງ ງ່າໄມ້ຫັກຂວາງປຶບ ແຕ່ວ່າພໍດີຫົວລອດໄດ້ ບໍ່ແມ່ນກົ້ມລອດເດ້ ແຄ່ຍ່າງໄປຊື່ໆນີ້ ມັນຫວິດຫົວ ເວົ້າງ່າຍວ່າມັນຫວິດຫົວຢູ່ ຝົນກໍຕົກ ແຕ່ວ່າເປັນທີ່ແປກວ່າ ຖ້າວ່າຝົນຕົກລົມ ທຽນຄືບໍ່ດັບ ນີ້ ຕອນນັ້ນມັນບໍ່ໄດ້ສົນໃຈຕົວນັ້ນດອກ ເພາະວ່າມັນບໍ່ອອກຈາກອຸນາໂລມ ມັນບໍ່ອອກຈາກຄວາມຮູ້ສຶກໂຕ ມັນໄປຂອງມັນ ມັນດຶງດູດດື່ມດ່ຳຂອງມັນເອງ ມັນເປັນຂອງມັນເອງ ມັນກໍໄປຂອງມັນ ຟ້າຜ່າປ່ຽງປ້າງເສຍລົງມາ ມັນກໍທຳມະດາເດ້ ຈົນແຈ້ງພຸ້ນເດ້ ປະຫຼາດບໍ່ລະ? ມັນບໍ່ຮູ້ເມື່ອໂຕເລີຍລະ ຕອນ ໝາຍເຖິງວ່າໂດຍປົກກະຕິອັນນີ້ ແຕ່ຄວາມຍ່າງໄປຍ່າງມານີ້ ທຽນກໍບໍ່ເບິດເປັນ ແຕ່ວ່າບໍ່ຄິດດອກ ຊ່ວງມັນເປັນເອງຂອງມັນ ມັນຊິເປັນແບບນັ້ນ ບໍ່ເບິດເປັນ ທຽນກໍເລີຍຈົນແຈ້ງ ຈັ່ງມາຮູ້ເມື່ອ ຈັ່ງມາຮູ້ເມື່ອ ເຈົ້າແປກປະຫຼາດບໍ່ລະ? ສັນເຂົ້າແລ້ວ ກິນເຂົ້າແລ້ວ ກັບມາແຮ່ງກຸນໆຢູ່ເດ້ ງ່າໄມ້ນັ້ນກໍບໍ່ມີຫັກ ອີ່ຫຍັງກໍບໍ່ມີ ອີ່ຫຍັງເກີດຂຶ້ນນີ້ແໝ ແຕ່ມັນຍ່າງຈົນແຈ້ງໄດ້ຈັ່ງໃດ ມັນແປກປະຫຼາດບໍ່ລະ? ຈັ່ງຊັ້ນແຫຼະ ບໍ່ໄດ້ຍ່າງດົນດອກ ຫວ່າງ 4 ທຸ່ມກວ່າໆນີ້ແຫຼະ ໄປຫາແຈ້ງພໍດີ 6 ໂມງເຊົ້າຈັ່ງຊີ້ນະ. ບໍ່ດົນດອກສ່ຳນັ້ນ ປະມານ 4 ທຸ່ມກວ່າໆ ເກືອບ 5 ທຸ່ມ ໄລ່ເອົາຕີຈົນຮອດ 6 ໂມງ. ເນາະ ບໍ່ດົນເດ້. ພວກວ່າຜົມເດີນວັນລະ 2 ຊົ່ວໂມງ ກູຢາກຫົວ. ກູບໍ່ຮູ້ວ່າກູເດີນວັນລະຈັກຊົ່ວໂມງ ກູກໍເດີນໄປເລື້ອຍໆເອົາ. ຈັ່ງຊັ້ນແຫຼະ ນັ້ນໃນຂັ້ນຕອນການທີ່ເຮົາຝຶກຫັດຢູ່ກໍໄດ້ຝຶກໄປເຮັດໄປ. ບາງມື້ບໍ່ເປັນຈັ່ງຊັ້ນ ບາງມື້ກໍມັນແປກປະຫຼາດ ຄືມັນມານຶກຍ້ອນຫຼັງເອົາຊື່ໆເດ້ວ່າ ທຽນຄືບໍ່ດັບ ຝົນຄືລົມຕົກ ຟ້າຄືຜ່າ ງ່າໄມ້ງ່ານັ້ນຫັກລົງມານັ້ນລະ. ຈັ່ງມານັ່ງຄິດເອົາໃໝ່ ຖ້າວ່າຝົນຕົກມັນຄືແຫ້ງກຸນໆຢູ່ ແລ້ວມັນກໍບໍ່ແມ່ນໜ້າຝົນພ້ອມແໝ ງ່າໄມ້ງ່ານີ້ມັນກໍຄືຢູ່ຄືເກົ່ານີ້ນາ. ນັ້ນແຫຼະ ເຖິງວ່າທຳໄປເຖາະ ຝຶກໄປເຖາະ ເຖິງເວລາແລ້ວມັນກໍເປັນຂອງມັນເອງດອກ. ພຽງແຕ່ວ່າເຮົາຈະນຳສິ່ງທີ່ເຮົາໄດ້ຍິນ ໄດ້ຮູ້ ໄດ້ເຫັນ ມາຄິດມານຶກອີ່ຫຍັງ ທຳຄວາມຮູ້ສຶກໃນກາຍຢ່າງດຽວ ລົມກັບອຸນາໂລມ ຢູ່ຈັ່ງຊັ້ນແຫຼະ ມັນບໍ່ໄປໃສ ຄວາມຄິດມັນບໍ່ອອກນະ ມັນບໍ່ໄດ້ໄປປຸງແຕ່ງສຽງຟ້າຮ້ອງຟ້າຜ່າ ມັນບໍ່ໄດ້ປຸງແຕ່ງອີ່ຫຍັງເລີຍເດ້. ນີ້ຄຳເວົ້າຊິນີ້ ຢູ່ນີ້ຕອນນີ້ຄືບອກຊື່ໆເດ້ ຕອນມັນເປັນມັນກໍເປັນຂອງມັນແບບນັ້ນເດ້ ນິ່ງຢູ່ອັນດຽວເລີຍເດ້ ຍ່າງໄປຍ່າງມາ ຍ່າງໄປຍ່າງມາຢູ່. ບາງທີກໍຍ່າງສູງຂຶ້ນ ສູງຂຶ້ນ ບາງທີກໍຍ່າງຕ່ຳລົງກໍມີ ມັນປະຫຼາດດອກ. ແຕ່ບໍ່ຄິດ ທີ່ຈິງມັນກໍຍ່າງຢູ່ຄືເກົ່າມັນເດ້. ແຕ່ຄວາມຮູ້ສຶກມັນເປັນຄືຈັ່ງຍ່າງລອຍຂຶ້ນ ລອຍຂຶ້ນ ລອຍຂຶ້ນ. ບັດກັບມາຄັນຢູ່ຄືເກົ່າກໍລອຍຂຶ້ນພຸ້ນ ລອຍຂຶ້ນພີ້. ນີ້ລະຫຼາຍຢ່າງທີ່ນຳມາເວົ້າໃຫ້ຟັງ ຢາກເຕືອນພວກໄປຫຼົງນິມິດ ພວກວ່າເຫັນຜີເຫັນເປດ ກໍເຫັນຢູ່ດອກ ສັບມັນມາເປັນສັບ ບອກວ່າຮູບຮ່າງໜ້າຕາເອີ້ນຜີເອີ້ນເປດຊື່ໆດອກ ແຕ່ວ່າບໍ່ໃຫ້ຈິງໃຫ້ຈັງເດ້ ບໍ່ໃຫ້ເປັນຈິງເປັນຈັງ. ມັນກໍແປກ ມັນຄືຈື່ໄດ້ 3,583,000 ໂອ້ ບໍ່ແມ່ນ 3,584,392 ພະອົງ. ແຕ່ດົນແລ້ວເດ້ ອັນທີ່ເວົ້າ ນັບຍ້ອນຫຼັງໄປຈັກ 25 ປີທີ່ເປັນນັ້ນ ປະມານນີ້ ນັບຍ້ອນຫຼັງໄປ 25 ປີຄືນຫຼັງ 25 26 27 ປີແລ້ວລະ ທີ່ເປັນແບບນີ້. ຕອນທີ່ເປັນອີກອັນໜຶ່ງກໍປະມານ ພ.ສ. 45 ອອກຈາກບ້ານຕາດນີ້ແຫຼະ ກໍເລີຍມັນເປັນເທີເລີເທີເລີໄປໂລດ ຄຸຍຢູ່ດີໆ ບາດຊິເປັນກໍເປັນເອົາໂລດເດ້. ຈັກກະວານມ້ວນໝູນ ຂອບຈັກກະວານໝູນ ໝູນ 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 ໝູນເຂົ້າກັນ ໂລກກໍລຽບຈາກຂອບໂລກ ຕົ້ນໄມ້ແລະພູເຂົາລຽບໃສ່ກັນນີ້ ນີ້ມັນເປັນຈັ່ງຊີ້ ຄືເຮົາຢູ່ກາງນີ້ ນີ້ ທາງໝູນໄປໄວ້ນັ້ນ ປະກົບກັນປຶບ ປີ້ນຂຶ້ນມາແລ້ວລະເບີດ ລະເບີດ ນັ້ນແຫຼະ ສຽງຢ່າງສະໜັ່ນຫວັ່ນໄຫວ ທຽບສຽງບໍ່ໄດ້ດອກ ສຽງໃນໂລກມະນຸດນີ້ ແລ້ວກໍວ່າງຈັ່ງຊີ້ແໝ ງຽບໄປເລີຍບາດນີ້ ຈັ່ງຊີ້ກໍເປັນ ແຫຼະ ເຮົາບໍ່ຄ່ອຍເວົ້າດອກ ເຮົາເວົ້າຢູ່ ບໍ່ເວົ້າດຸ ເວົ້າຢູ່ ນານໆຈັ່ງເວົ້າແດ່ຈັ່ງຊີ້ ແຕ່ຄືເຮົາຢູ່ໝ່ອງໜຶ່ງໂລ່ງທີ່ສຸດເລີຍ. ແຕ່ຕອນນັ້ນຮູ້ສຶກມັນຕັດຂາດອອກຈາກຮ່າງກາຍ ເຮົາກໍເລີຍວ່າມັນເປັນແຄ່ຄວາມຝັນ ມັນບໍ່ໄດ້ຮູ້ວ່າຮູ້ສຶກໂຕເດ້ ຕອນນັ້ນມັນໄປອີກແບບໜຶ່ງ ມັນໄປຢູ່ອີກໂລກໜຶ່ງແລ້ວ. ນີ້ແຫຼະຈັ່ງວ່າສິ່ງເຫຼົ່ານີ້ເຮົາບໍ່ໃຫ້ຄ່າເລີຍກັບການທີ່ວ່າເຫັນນັ້ນເຫັນນີ້ ຮູ້ນັ້ນຮູ້ນີ້ ເຮົາຊິໃຫ້ຄ່າ ໃຫ້ຄຳແນະນຳແດ່ນີ້ຄື ເຮົາມີຮູ້ສຶກໂຕຕະຫຼອດ ຄືເຮົາຢູ່ເຮັດກັນດຽວນີ້ແໝ ນີ້ແໝ ຮູ້ສຶກໂຕຢູ່ຕະຫຼອດແບບນີ້ແໝ ນັ້ນແຫຼະ. ແຕ່ກີ້ມັນກໍເພີດກໍເພີນໄປເລີຍຈັ່ງຊັ້ນແຫຼະ. ຕອນນັ້ນຕຶ້ມແລ້ວກໍເຂົ້າໄປວັດຫຼວງປູ່ຫຼອດນະ ຫ້ວຍຊາຍນະ ໄປວັດຫຼວງປູ່ຫຼອດ ແຕ່ວ່າໄປກັບຄວາມເບົາ ຄວາມໂລ່ງ ຄວາມວ່າງ ຄວາມໂປ່ງມາກໆເລີຍ. ຫຼວງປູ່ເພິ່ນກໍບໍ່ໄດ້ເວົ້າຫຍັງຫຼາຍ ນັ່ງຖ້າດົນແລ້ວເດ້ ມາລະຕິ ວ່າໄປກາບພະໃຫຍ່ໄປ ວ່າຊັ້ນ. ເວົ້າສ່ຳນັ້ນແລ້ວກໍລຸກຍ່າງໜີເດ້ ບໍ່ເວົ້າແນວອື່ນອີກເດ້ ຫຼວງພໍ່ ຫຼວງປູ່ຫຼອດກໍດີ. ເຮົາກໍເຂົ້າໄປກາບພະໃຫຍ່ໃນໂບດ ຂອງມັນບໍ່ໄດ້ຄິດຫຍັງດອກ ຜູ້ມານຳກໍສະກິດເມືອ ເມືອ ເຂົ້າໃຈບໍ່ລະ? ກໍເມືອເທົ່ານັ້ນເດ້ລະ ບໍ່ມີຫຍັງ. ນັ້ນແຫຼະ ຈັ່ງຊັ້ນ ນີ້ກໍບໍ່ໄດ້ໃຫ້ຈິງໃຫ້ຈັງອີ່ຫຍັງລະ. ຕໍ່ມາໄປເພີດໄປເພີນກ່ຽວກັບຫຼັບຕາໄປເຫັນເລື້ອຍໆ ຈັ່ງວ່າເຖິງຂັ້ນວ່າຖືກແສ້ຫຼວງປູ່ໝັ້ນ. ຕອນນັ້ນເຮັດໜັກຢູ່ເດ້ ບໍ່ທຳມະດາເດ້ ໜັກຢູ່ເດ້. ຄືບໍ່ຍອມໃຫ້ຫຼັງແຕະພື້ນເດ້ ຢູ່ຜູ້ດຽວແຫຼະ ຜູກເຈົ້າຂອງໄວ້ພ້ອມ ຜູກໃສ່ກົກໄມ້ໄວ້. ເວລາຖ້າມັນງ່ວງ ມັນເປັນແມງຫຍັງກໍຜູກເຈົ້າຂອງໄດ້ ເຮັດຢູ່ຈັ່ງຊັ້ນແຫຼະ. ຄືບໍ່ໃຫ້ມັນຂາດຄວາມຮູ້ສຶກໂຕໄງ ແຕ່ມັນກໍຂາດໄປຄືເກົ່າ. ນອນແບບນີ້ເນຍ ນອນເອົາແຂນຕັ້ງນີ້ ເນຍ ອຽງໃສ່ແບບນີ້ ຊາເບິດຂ້າງຊີກໜຶ່ງຂອງໂຕ ຊາເບິດນັ້ນແຫຼະ. ມັນກໍເລີ່ມຊາໄປຈາກເບິດໂຕ. ພຸ້ນໄປເພີດໄປເພີນ ໄປສະຫວັນຊັ້ນນັ້ນຊັ້ນນີ້ ໄປວິມານນັ້ນວິມານນີ້ ໄປພຸ້ນ ບໍ່ຮູ້ເມື່ອໂຕເດ້ ເຂົ້າໃຈບໍ່ນີ້? ນີ້ເລີຍເອີ້ນວ່າເຈົ້າຂອງ ກູນີ້ເປັນແຄ່ຫຼັບຝັນ ບໍ່ໄດ້ຮູ້ເມື່ອໂຕ ໄປເຫັນເປັນຫຼັງ ເປັນແກ້ວ ເປັນແກ້ວເຄືອບທອງ ເປັນທອງເຄືອບເພັດ ເປັນຫຍັງແລ້ວແຕ່ຊິເປັນໄປ ເບິ່ງໄປເລື້ອຍ ເປັນຈັ່ງຊັ້ນດົນຢູ່ດອກ. ຄຳວ່າດົນນານ ມັນເປັນເດືອນໆນະ ບໍ່ແມ່ນດົນໃນເວລານັ້ນເດ້ ເຫັນຕະຫຼອດ ເປັນເດືອນໆນັ້ນນະ ປ່ອຍໂຕຢູ່ຊັ້ນຕະຫຼອດນັ້ນແຫຼະ. ແຕ່ວ່າມື້ຫຼວງປູ່ໝັ້ນເພິ່ນເອົາແສ້ມາຟາດ ເປຍເຂົ້າກົກຫູທາງນີ້ ສອດຫຼັງ ຈົນວ່າລຸກສະເດີດ ມັນນອນເປັນໝູເປັນໝາ ຂຶ້ນຂຽງໃຫ້ກິເລດສັບຫົວຢູ່ນີ້ບໍ ກໍຫາກໍນອນ ມັນບໍ່ແມ່ນນອນແບບນັ້ນ ຍັງຖຽງຢູ່ເດ້ ແຕ່ວ່າປວດ ເຈັບປວດ ຈົນວ່າຕ້ອງລຸກຂຶ້ນມາ ເອົາກະຈົກນ້ອຍໆ ກະຈົກໄວ້ຖ້າແຍງກົ້ນນວດ ສ່ອງເບິ່ງ ຖ້າວ່າບໍ່ຈິງ ມັນຄືເປັນອີ່ຫຼີ ມັນຄືເປັນຄູແດງຈຶ່ງຄຶ່ງຢູ່ຈັ່ງຊັ້ນ ເປັນຄູແດງຈຶ່ງຄຶ່ງ ແລ້ວກໍເຈັບແສບ ເປັນອາທິດພ້ອມ ເຈັດແປດມື້ ມື້ທີເກົ້າ ຈັ່ງມາເຂົ້າໃຈ ເຮົາບໍ່ຮູ້ສຶກໂຕ ຫາຍໄໝ? ແປກປະຫຼາດບໍ່ລະ? ແຕ່ວ່າບໍ່ຈິງ ມັນກໍເປັນຈັ່ງ ມັນກໍເຈັບອີ່ຫຼີແໝ. ຖ້າວ່າຈິງ ມັນກໍຊິເອົາຫຍັງມາໃຫ້ຜູ້ໃດເບິ່ງ? ກໍເລີຍຮູ້ຢູ່ສະເພາະເອົາຂອງເອງ ກໍເລີຍ ກໍແຄ່ນັ້ນແຫຼະ ມັນເປັນແຄ່ນັ້ນແຫຼະຫັ້ນນະ ມັນເລີຍບໍ່ຈັກຄຳຊິເວົ້າ ໂອ້ຍ ມັນກໍແຄ່ນັ້ນແຫຼະຫັ້ນນະ. ບັດນີ້ຈັ່ງມາເລີ່ມຮູ້ສຶກໂຕບັດ ຄຳວ່າຮູ້ສຶກໂຕຄືເຮົາຢູ່ໃນການຈັບຊົງຊານ ຫຼື ອຸນາໂລມເຮົານີ້ແຫຼະ ຈັ່ງມາຈັບຈຸດໄດ້ນະ ຈັບຈຸດໄດ້ຕົວນີ້ ຍ່າງໄປໃນ ບາງທີມັນກໍເນືອບໆບົນຫົວ ບາງທີກໍຢູ່ກາງໜ້າຜາກເລິກໆ ບາງທີກໍເຂົ້າສະໝອງ ນາບໆໃນສະໝອງ ບາງທີກໍລົງໜ້າອົກມາກໍຈັກ ແຕ່ວ່າກໍເຫັນ ເຫັນແຕ່ວ່າບໍ່ຄິດອອກນອກ ຕ່າງຫາກ ຂະໜາດນັ້ນຍັງວ່າບໍ່ຈິງຢູ່ເດ້ ບໍ່ແມ່ນຫຼັບຕາເດ້ ອັນແປກປະຫຼາດມັນກໍດີ ນັ້ນແຫຼະ ຈັ່ງວ່າຢາກໃຫ້ທຸກຄົນຝຶກແບບມືນຕາຊະ ມັນຈັ່ງມີສະຕິສຳປະຊັນຍະຮູ້ສຶກໂຕຕະຫຼອດເລີຍ. ແຕ່ວ່າພວກເຈົ້າຊິນຳສິ່ງປະຫຼາດໆເຂົ້າມາຄິດບໍ່? ກໍເລີຍຢາກໃຫ້ທຸກຄົນຝຶກແບບນີ້ ບາງຄົນກໍເຫັນບໍ່ເຫັນກໍຊ່າງ ແຕ່ວ່າໃຫ້ເຮົານັ້ນເຂົ້າໃຈຄຳວ່າ ແມ່ນເຮົາໃຊ້ຊີວິດປົກກະຕິນີ້ແຫຼະ ແຕ່ວ່າເຮົາຈະໜີອອກ ເຮົາຈະເອົາຄວາມຮູ້ສຶກອອກຈາກຮ່າງກາຍເຮົາ ເອີ້ນວ່າກາຍເວທະນາຈິດ ຈິດເວທະນາກາຍ ໃຫ້ມີຄວາມຮູ້ສຶກຕົວພ້ອມຢູ່ໃນຈຸດໃດຈຸດໜຶ່ງ ອັນເປັນຖານທີ່ຕັ້ງຂອງຈິດ ເລີຍຢາກໃຫ້ຕັ້ງຢູ່ນຳກາງໜ້າຜາກເຈົ້າຂອງເອງ ຕັ້ງຢູ່ຈັ່ງຊີ້. ບາດນີ້ຊິທຽບໃຫ້ຟັງວ່າ ເໝືອນກັບເຮົາເຫັນເຂົາຄຸຍກັນເລື່ອງນັ້ນນີ້ ເລື່ອງນັ້ນເລື່ອງນີ້ ເວົ້າກັນຈຸກຈິກຈຸກຈິກຈຸກຈິກໄປ ເຮົາກໍຮູ້ຍິນຢູ່ ຮູ້ຢູ່ວ່າເຂົາຄຸຍກັນເລື່ອງນັ້ນເລື່ອງນີ້ ຈຸກຈິກຈຸກຈິກໄປກໍຊ່າງ ແຕ່ຄວາມຮູ້ສຶກຢູ່ໃນນີ້ ຄືເຮົາບໍ່ເອົາຄວາມຄິດເຂົ້າໄປແຊກແຊງກັບການກະທຳຄຳເວົ້າຂອງເຂົາແໝ. ນີ້ແຫຼະ ໃຫ້ຢູ່ຈັ່ງຊີ້ ມັນຊິໄດ້ກິ່ນຫຍັງກໍເໝືອນກັນ ມີແຕ່ກິ່ນມາກໍຕາມ ນັ່ງຕາເປີດໆນີ້ແຫຼະ ນັ່ງທຳມະດາຄືເຮົານັ່ງຫຼິ້ນທຳມະດານີ້ແຫຼະ ຊິນັ່ງຢຽດແຂ້ງຢຽດຂາ ຢຽດສົ້ນຫຍັງກໍແລ້ວແຕ່ ບໍ່ແມ່ນໄປນັ່ງຂະມິ້ວຂະຍຸຂະໝວດແບບນັ້ນ ບໍ່ໄດ້ນັ່ງເປັນທ່າເປັນຮູບເປັນແບບເດ້ ເພາະວ່າເຮົາຈັກຈຸດມັນແລ້ວ ຢູ່ໃນຄວາມຮູ້ສຶກໂຕໂຕນີ້ ແມ່ນກິ່ນຫຍັງຊິຫອມມາ ຫຼືເໝັນມາ ສັນຍາມັນກໍບອກວ່າຫອມວ່າເໝັນ ແຕ່ວ່າເຮົາບໍ່ຄິດປຸງແຕ່ງຕໍ່ ເຮົາບໍ່ໄປຫາຕົ້ນເຫດ ເຮົາບໍ່ໄປຫາຕົ້ນຫາປາຍຂອງມັນ ເຮົາບໍ່ໄປຫາເຈົ້າຂອງສຽງ ບໍ່ໄປຫາເຈົ້າຂອງກິ່ນ ຄວາມຄິດນັ້ນແຫຼະເດ້ ຄຳວ່າບໍ່ໄປຫາ ແຕ່ຄວາມຄິດບໍ່ໄປຫາແລ້ວ ກາຍມັນກໍບໍ່ໄປຫາຄືກັນນັ້ນແຫຼະ ນີ້ຄືເອົານອກໆ ແບບນິມິດນອກໆ ເຫັນນອກໆນີ້ນະ ໄດ້ຍິນນອກໆ ໄດ້ກິ່ນນອກໆ ເໝືອນກັນກັບເຮົາໄປບິນທະບາດຕະຫຼາດ ມີເບິດຄົບລົດແມ່ນບໍ່ຢູ່ຫັ້ນ ບໍ່ວ່າຊິຮູບລົດກິ່ນສຽງ ບໍ່ວ່າຊິອີ່ຫຍັງລະ ເປັງໆປັງໆ ຈັກຄົນດ່າກັນ ຈັກຄາວປາ ແມ່ນບໍ່ລະ ຈັກເຕົ່າກຸກລຸກກິກລິກທີ່ເຂົາເອົາມາຂາຍ ມັນຊິຄິດບໍ່ຄິດ ປີ້ງໄກ່ກໍຢູ່ຫັ້ນ ປີ້ງປາກໍຢູ່ຫັ້ນເນາະ ສາລະພັດເບິ່ງທຸກຢ່າງຢູ່ໃນຫັ້ນ ແຕ່ວ່າເຮົາບໍ່ນຳເຂົ້າມາຄິດຈັກຢ່າງ ເຮົາຢູ່ກັບມັນ ເຮົາກໍຮູ້ເດ້ລະ ລົດມັນ ເຮົາກໍຮູ້ວ່າລົດເຂົາຊິໄປຫຼືເຂົາ ມັນກໍຮູ້ໃນຫັ້ນ ໃນໂຕເອງນັ້ນແຫຼະ ເຂົາຊິໄປກໍປ່ອຍເຂົາໄປ ຈັ່ງຊີ້ນາ ແຕ່ບໍ່ຄິດເດ້ ນີ້ແຫຼະຄືຈາກນິມິດນອກ ສຽງນອກ ກິ່ນນອກ ອີ່ຫຍັງກໍແລ້ວແຕ່ ເຮົາບໍ່ນຳເຂົ້າມາຄິດ ເຮົາທຳຄວາມຮູ້ສຶກໂຕຢູ່ນີ້ ແຕ່ເຮົາກໍຮູ້ກັບທຸກຢ່າງທີ່ເຮົາໃຊ້ຊີວິດປົກກະຕິນັ້ນແຫຼະ ບາດນີ້ສຳລັບຜູ້ມີນິມິດໃນ ປາກົດການເໜືອທຳມະຊາດ ທຳມະຊາດຄືເຮົາເຫັນກັນດຽວນີ້ ໄດ້ຍິນດຽວນີ້ ນິມິດໃນບາດນີ້ ກະໃຫ້ວາງຈິດເໝືອນເດີມ ເໝືອນກັນ ຢ່າໜີອອກຈາກຖານທີ່ຕັ້ງແຫ່ງຈິດ ຄືອຸນາໂລມນີ້ ຢ່າໜີອອກຈາກນີ້ ຢ່າໄປນຳເຂົ້າມາຄິດວ່າເປັນຈິງເປັນຈັງ ບໍ່ວ່າຊິເປັນເທວະດາ ອິນ ພົມ ຍົມ ຍັກ ຜີ ສາງ ນາງໄມ້ ກຸກລຸກກັກລັກ ຫຍັງກໍແລ້ວແຕ່ ໂອ້ ມັນທຳມະດາບໍ່ ແນວນີ້ ຄືຈັ່ງເຮົານັ່ງຢູ່ໃນກົດນີ້ ມາແລ້ວ ອ້ອຍ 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 ລົງມາ ກຸກກັກ ກຸກກັກ ສຽງຄືຈັ່ງມັນງັດຂີ້ຫີນນີ້ແໝ ບາງທີກໍສຽງດຶງກະຊາກປາຄວາກຄາກອອກຈັ່ງຊີ້ນາ ໃກ້ເຂົ້າ ໃກ້ເຂົ້າ ມາ ແມ່ນມາທຳມະດາ ໃກ້ເຂົ້າມາ ໃກ້ເຂົ້າມາ ກໍຫຸນຍິນຢູ່ ກໍບໍ່ຄິດຢູ່ ແຕ່ວ່າກວ່າຊິມາເຖິງຈຸດນີ້ ມັນກໍພໍແຮງຢູ່ເດ້ ນີ້ເວົ້າລັດເອົາ ຕອນຢ້ານກໍຢ້ານຢູ່ເດ້ ຕອນກີ້ ຮູ້ຈັກບໍ່? ກໍເລີຍມາລັດເອົາໃຫ້ຟັງຊື່ໆວ່າ ມັນກໍຫົວດູນເຂົ້າມາເດ້ ຫາກວ່າເຂົ້າມາດອກ ດູນເຂົ້າມາຊື່ໆ ແລ້ວກໍຖືປຶ້ງອອກ ດູນເຂົ້າມາກໍຖືປຶ້ງອອກ ຜີກອງກອຍ ແລ້ວກໍຢູ່ຈັ່ງຊັ້ນ ເບິ່ງຊື່ໆ ກໍເຫັນຢູ່ວ່າມັນພະຍາຍາມເຮັດຫຍັງ ແຕ່ວ່າບໍ່ສົນໃຈ ບາງທີ ບາງມື້ ບາງຄັ້ງກໍເປັນຄືງູສ່ຳຂານີ້ດອກ ເຫຼືອມໆ ເຫຼືອມໆ ດຳໆ ມາມ້ຽມ ທັງສັ້ນໆເດ້ ແຄ່ອ້ອມເຮົາໄວ້ຊື່ໆ ທີໜຶ່ງເດ້ ມີແຕ່ຫົວ ຄັນໂຕຍາວໆໄປກໍບໍ່ໄປ ກໍບໍ່ໄດ້ສົນໃຈ ອັນນີ້ເອົາມາເວົ້າທີຫຼັງ ນັ້ນແຫຼະ ຈັ່ງວ່າ ຂະໜາດເຮົາມີສະຕິສຳປະຊັນຍະຮູ້ສຶກໂຕຢູ່ຕະຫຼອດນັ້ນແຫຼະ ໂຕນີ້ຍັງພໍວ່າອັນນັ້ນຢູ່ ຍັງພໍວ່າຢາກເວົ້ານຳຢູ່ວ່າ ເຫັນຊື່ໆເດີ ຢ່ານຳເຂົ້າມາຄິດຢູ່ນະ ປະເພດຫຼັບຝັນເຮົາບໍ່ໃຫ້ຄ່າ ປະເພດມືນຕາຂຶ້ນມາຈັ່ງເວົ້ານີ້ ບໍ່ ເຮົາບໍ່ໃຫ້ຄ່າປານໃດ ອັນນີ້ ມີແຕ່ວ່າທີ່ມັນບໍ່ເປັນຈິງດອກ ພາສາຝັນຈັ່ງຊີ້ ມີແຕ່ເວົ້າແບບນີ້ໂລດ ຂະໜາດເຫັນດຽວນີ້ກໍຍັງຝັນຢູ່ເດ ນີ້ ມັນຕ້ອງແບບນັ້ນຂະໜາດນັ້ນເດ້ ເດີ ພະຍາຍາມທຳຈິດແບບນັ້ນໃຫ້ໄດ້ ບໍ່ໃຫ້ຈິງຫຍັງຈັກຢ່າງ ແຄ່ນັ້ນແຫຼະ ຜູ້ເພິ່ນຮູ້ເພິ່ນເຫັນເພິ່ນເກັ່ງ ເພິ່ນກໍຕາຍເບິດແລ້ວແຫຼະເນາະ ຜູ້ທີໜຶ່ງຄືພະພຸດທະເຈົ້າກໍຕາຍແລ້ວເດ້ ຮ່າງກາຍເພິ່ນເນາະ ນີ້ ພະໂມກຄັນລາ ພະສາລີບຸດ ຫຼືວ່າເພິ່ນຊິມີລິດມີເດດຫຍັງ ຕາຍເບິດລະ ຕາຍເບິດແລ້ວ ກໍເລີຍບໍ່ຕ້ອງໄປຖືນັ້ນນີ້ດອກ ແຕ່ໃຊ້ຊີວິດເຮັດຈັ່ງໃດຊິມີປະໂຫຍດທີ່ສຸດ ມີປະໂຫຍດທັງມະນຸດ ແລະ ອະມະນຸດ ໃຊ້ຊີວິດຢູ່ແຄ່ນີ້ ຕອນນີ້ ກໍມັນບໍ່ທັນໄດ້ຕາຍອີກເນາະ ມັນກໍຍັງໄດ້ພົບປະຜູ້ຄົນ ແລະ ສັດຢູ່ ທັງມະນຸດ ແລະ ອະມະນຸດຢູ່ນັ້ນນະ ແລ້ວເຮັດຈັ່ງໃດຊິມີປະໂຫຍດທີ່ສຸດສຳລັບໝູ່ສັດທັງຫຼາຍ ເທົ່ານີ້ ບໍ່ໄດ້ຫວັງ ບໍ່ໄດ້ຄາດ ນັ້ນນີ້ເປັນນັ້ນນີ້ ບໍ່ມີ ຊຶງລຶງ ຊື່ໆຢູ່ ບໍ່ແມ່ນຊຶງລຶງບໍ່ມີສະໝອງ ຄືຕາສິນເດ້ ອັນນັ້ນຊຶງລຶງຄືແບບໄສ້ເດືອນ ອັນນັ້ນຄົນລະຢ່າງ. ມັນກໍໄດ້ຄິດນຶກປຸງແຕ່ງອີ່ຫຍັງກໍເຮັດໄປນັ້ນແຫຼະ. ອັນໃດທີ່ມີປະໂຫຍດສູງສຸດ ມາກທີ່ສຸດກໍເຮັດໄປຕາມນັ້ນ. ອັນນີ້ຄວນ ອັນນີ້ບໍ່ຄວນໄປ. ເພາະສິ່ງນີ້ມີ ສິ່ງນີ້ຈຶ່ງມີນັ້ນແຫຼະ. ເພາະມັນຍັງມີຊີວິດຢູ່ ມັນຈຶ່ງທຳຊີວິດນີ້ໃຫ້ເປັນປະໂຫຍດຕໍ່ທັງມະນຸດ ແລະ ອະມະນຸດ. ມະນຸດຄືພວກເຮົານີ້ແຫຼະ, ອະມະນຸດຄືສັດເດຍລະສານ ແລະ ພວກເປດ ພວກຜີ ແລ້ວກໍພວກອັດຕະພາບຕໍ່ໄປອີກຄືເທວະດາ ເທວະດາຕ່າງໆ ມີຊີວິດຢູ່ຊາມຕາຍນັ້ນເດ້ບາດນີ້ເນາະ. ບໍ່ໄດ້ຫວັງວ່າຊິເອົາຫຍັງເດີ້. ອັນໃດເປັນປະໂຫຍດເຮັດ, ອັນໃດບໍ່ເປັນກໍບໍ່ເຮັດເທົ່ານັ້ນແຫຼະ. ປະໂຫຍດມາກປະໂຫຍດນ້ອຍກໍຕັ້ງຢ່າງໜຶ່ງ. ເອີ້ນວ່າ ມື້ນີ້ເນັ້ນຢ້ຳພວກໄປເຫັນນັ້ນເຫັນນີ້ເດີ້. ຢ່າເກັບເຂົ້າມາໃສ່ໃຈຈັກອັນຈັກຢ່າງ. ຖ້າຈະພູດເຖິງການປ່ອຍວາງ ຕ້ອງໄມ່ມີເຫດຜົນ, ຕ້ອງບໍ່ມີເຫດຜົນ, ຕ້ອງບໍ່ໄປອີ່ຫຍັງກັບໃຜໃດໆທັງສິ້ນແຫຼະ. ເຮັດໄປນັ້ນແຫຼະ ອີ່ຫຍັງກໍດີ. ພວກຢູ່ປ່າຢູ່ດົງບໍ່ຕ້ອງຢ້ານດອກ. ພຽງແຕ່ຢູ່ໃນລົມຫາຍໃຈນັ້ນ ມັນກໍກັນທຸກຢ່າງແລ້ວ. ໝູ່ເທບເທວະດາອິນພົມມານທັງຫຼາຍ ຕະຫຼອດທັງມະນຸດ ແລະ ອະມະນຸດ ໄມ່ອາດສາມາດທຳອະໄລໄດ້ກັບບຸກຄົນຜູ້ຢູ່ໃນລົມຫາຍໃຈ. ນີ້ເປັນເບື້ອງຕົ້ນ ຢ່າວ່າລະ ເບື້ອງຕົ້ນ. ແຕ່ຄົນທີ່ມັນມີລົມຫາຍໃຈແລ້ວກໍມີປີຕິໄປພ້ອມນັ້ນແຫຼະ. ເຂົາມາຖາມວ່າຄິດຫຍັງລະ? ບາງຄົນກໍຢູ່ໃນປີຕິໄປເລີຍ, ບາງຄົນກໍຢູ່ໃນຄວາມວ່າງໆ ຈິດເບົາກາຍເບົາໄປ ບໍ່ຕ້ອງຄິດບໍ່ຕ້ອງນຶກ. ສິ່ງທັງຫຼາຍເລີຍທີ່ວ່າມັນປາກົດຂຶ້ນມາ ມັນກໍແຄ່ວ່າເປັນອຳນາດແຫ່ງສະມາທິ. ເມື່ອຈິດຕັ້ງໝັ້ນຢູ່ແລ້ວ ສິ່ງທັງຫຼາຍທັງປວງຍ່ອມອຸບັດຂຶ້ນ ເກີດຂຶ້ນ ອຸປະຈາລະສະມາທິ. ຖ້າເຮົາຝຶກຕົນເອງນີ້ແລ້ວ ຄຳວ່າອັບປະນາສະມາທິ ຫຼື ຈິດສະມາທິເຕັມພູມ ບໍ່ຝຶກອີກກໍໄດ້ ມັນເປັນຂອງມັນຢູ່ແລ້ວ. ເຕັມພູມ ເຕັມທຳ ເຕັມ ແລະ ມັນເຕັມຂອງມັນເອງ ເລີຍເປັນບໍ່ໄດ້ຝຶກຫຍັງ. ແຕ່ວ່າກໍເຮັດໃຫ້ເບິ່ງຄືເກົ່າ, ແຕ່ວ່າກໍເໝືອນຝຶກຄືເກົ່າ, ກໍຕ້ອງປະຕິບັດຄືເກົ່າເດ້. ວ່າບັນລຸແລ້ວກູບໍ່ເຮັດຫຍັງດອກ ບໍ່ແມ່ນເດ້. ພະພຸດທະເຈົ້າກໍເດີນຈົງກົມຈົນຮອດມື້ຕາຍພຸ້ນເດ້. ຫຼວງປູ່ໝັ້ນ ຫຼວງປູ່ບົວເຮົານີ້ ຫຼວງປູ່ໝັ້ນເຮົາບໍ່ທັນດອກ, ແຕ່ວ່າອ່ານປະຫວັດຫຼວງປູ່ບົວເຮົາທັນຕິ. ຂະໜາດເຂົາຕັດນິ້ວໂປ້ແລ້ວ ກໍຍັງເອົາແນວຄຽນນິ້ວໂປ້ຖິ້ມ ເດີນຈົງກົມເຕະເສະເຕະເສະໄປ. ໂອ້ຍ ຈັກຊິເຮັດໄປຫຍັງອີກ ເຮົາວ່າເນາະ. ຊິເຮັດໄປຫຍັງອີກ ວ່າຄວາມຄິດ. ຖ້າບໍ່ເຮັດແລ້ວໃຜຊິເຮັດໃຫ້ເບິ່ງ? ເລິກເຊິ່ງເດີ. ຖ້າບໍ່ເຮັດແລ້ວໃຜຊິເຮັດໃຫ້ເບິ່ງ? ທຳໃຫ້ດູເປັນຕົວຢ່າງດີກວ່າຄຳສອນຄຳພູດເດີ. ນັ້ນແຫຼ້ວ 90 ກວ່າແມ 98 ເນາະ ຍັງເດີນຈົງກົມຢູ່ນີ້ແມ. ນັ້ນແຫຼ້ວ ວ່າຂະໜາດນັ້ນເພິ່ນຍັງເຟຍໄປນຳເຮົາໃໝ່ ເຮົາຍັງໄປເດ້ ເຟຍໄປ. ບໍ່ໄດ້ວ່າແລ້ວ ຕອນເພິ່ນໜຸ່ມ ເດີນຈົງກົມປານແລ່ນເອົາ ເຮົາໄປຈອບເບິ່ງຢູ່ ແອບເບິ່ງຢູ່ ເດີນມັນຍັງເລັວບັດນີ້ນະ. ແມ່ນລະ ເພິ່ນເຮັດໃຫ້ເຮົາເບິ່ງ ທຳໃຫ້ເຫັນເປັນຕົວຢ່າງ ເພາະການເຫັນມັນດີກວ່າຄຳພູດຊະດ້ວຍຊ້ຳໄປ. ແຕ່ສຳລັບເຮົາກໍຄິດອີກແບບໜຶ່ງແລ້ວ ບັນລຸອະລະຫັນແລ້ວຍັງຊິໄປເຮັດອີ່ຫຍັງຢູ່ ຈະຊິເຮັດໄປຫຍັງເດ້. ຖ້າລຸ້ນພີ່ບໍ່ເຮັດໃຫ້ເບິ່ງ ລຸ້ນນ້ອງຊິເອົາຕົວຢ່າງມາທາງໃດເນາະ ແມ່ນບໍ່ລະ? ຊັ້ນລະ ມັນມີພວກອັນ ຕາມຢູ່ຕາມຖ້ຳຕາມຜາຕາມປ່າຕາມດົງ ອັນສຳລັບຕາເຫັນ ສຳລັບໄປນັ່ງຫຼັບຕາເຫັນນີ້ນະ ຖິ້ມເລີຍ ຢ່າເອົາມາເວົ້າ ພາສານອນຫຼັບ ຝັນຊື່ໆ. ມືນຕາເຫັນກໍເໝືອນກັນ ກໍໃຫ້ຖິ້ມເລີຍເໝືອນກັນ. ມັນມືນຕາເຫັນ ເຫັນຢູ່ກໍຕາມ ຖິ້ມ ຄືບໍ່ເອົາຫຍັງຈັກຢ່າງ ຢ່ານຳເຂົ້າມາຄິດ. ແລະ ຈັ່ງວ່າ ຢ່າໃຫ້ຄວາມຄິດມາກຳນົດຊີວິດຂອງເຮົາ ເຮົາຕ້ອງເປັນຜູ້ກຳນົດຄວາມຄິດ. ກຳນົດໄວ້ໃສ? ໄວ້ລົມນັ້ນ ໄວ້ໃນກາຍນີ້ແຫຼະ ກາຍເວທະນາຈິດ ຈິດເວທະນາກາຍ ທຳຄວາມຮູ້ສຶກຕົວທົ່ວພ້ອມຢູ່ຕະຫຼອດ. ຖ້າວ່າທຸກຄົນຝຶກແລ້ວ ເຮົາຊິເຂົ້າໃຈວ່າຊາພະຄຸໂຣດອກ ເປັນຜູ້ມີປີຕິປາໂມດ ອີ່ມເອີບເບີກບານຢູ່ໃນຈິດໃນໃຈເຮົາເອງ ຢູ່ໃນຄວາມຮູ້ສຶກ ນັ້ນແຫຼະ ຢູ່ໃນຄວາມຮູ້ສຶກໃນກາຍເຮົາເອງ ອີ່ມເອີບເບີກບານຢູ່ຊັ້ນແຫຼະ. ຕື່ນ ຮູ້ ເບີກບານໄປ ເຮັດຢູ່ຈັ່ງຊັ້ນ ຖ້າມີສະຕິດີໆນີ້ແຫຼະ. ກິນເຂົ້າກໍໃຫ້ຮູ້ສຶກໂຕເດ້ ຄົນຫຼາຍຄົນກິນເຂົ້າບໍ່ຮູ້ສຶກໂຕເນາະ ຮູ້ສຶກກັບຜູ້ອື່ນພຸ້ນ ແລ້ວກໍຮັກຄົນນັ້ນ ກຽດຄົນນີ້ ຫ່ວງຄົນນັ້ນ ຫ່ວງຄົນນີ້ ທັງໆທີ່ກິນເຂົ້າ ມັນຄືຈັບໃສ່ປາກໄດ້ກັນ ນັ້ນເປັນສັນຍາ ເປັນປົກກະຕິເນາະ. ອັນນີ້ຫຼາຍໆ ພວກອັນນຳປ່ານຳດົງເດີ ຢ່າໄປຫົວຊາເດີ ຕຸ້ມໆຕ່າມໆ. ແຕ່ພະພຸດທະເຈົ້າເຮົາກໍ ທີ່ວ່າມັນມານີ້ກໍມັນເທົ່າໃດແລ້ວ 3,584,392 ພະພຸດທະເຈົ້າ ອົງທີ 93 ເຮົາກໍເຫັນ ແຕ່ເຮົາບໍ່ໄດ້ບວດນຳ ເຮົາເລີຍບໍ່ເວົ້າ ຈັ່ງຊັ້ນ. ບວດນຳນີ້ບໍ່ໄດ້ ແມ່ນບໍ່ ຄືເຮົາບວດຕອນນີ້ຍັງບໍ່ໄດ້ຖື ວ່າຊັ້ນ ນີ້ເວົ້າເອົາເນັ້ນໆ ເລີຍວ່າ ອອກຈາກພະໂອດ ສະວ່ານະ ພະໂອດແປວ່າພະປາກ ເອຫິພິກຂຸ ຈັກວ່າ ບວດຈາກປາກ ຊິໄປເວົ້າຫຍັງກໍເລີຍນັ້ນມາອີກເນາະ. ແຕ່ແຄ່ນີ້ມັນກໍແຄ່ວ່າ 3,584,392 ພະພຸດທະເຈົ້າແລ້ວເນາະ. ແລ້ວປາຍສະໄໝແຕ່ລະອົງ ແຕ່ລະອົງ ມັນຊິນັບໄດ້ຢູ່ບໍ່ບາດນີ້? ຄືເຮົາຕອນນີ້ຈາກພະພຸດທະໂຄດົມຕາຍມານີ້ ເຮົາມານີ້ເຮົາກໍຍັງບວດຢູ່ນີ້ ຈັ່ງຊັ້ນແຫຼະ ເປັນໄລຍະໄລຍະມາຢູ່ນີ້. ພວກອື່ນຊິໄປນັບວ່າອີ່ຫຍັງອີກ ຫຼາຍກວ່ານັ້ນ ແລ້ວນອກເໜືອນັ້ນອີກ ບໍ່ວ່າມາຊື່ໆ ຈັກວ່າ ວ່າແຕ່ພະໂມລີ ມິງ ລັດຕະນະໂມລີ ສຳມາສຳພຸດທະເຈົ້າ ທີ່ເວົ້າມານີ້ ເວົ້າເລື່ອງ ເຮົາມານັບເອົາຕົ້ນແລກນີ້ ຂອງເຮົາເອງນີ້ ຄືພະໂມລີ ມິງ ລັດຕະນະໂມລີນີ້ ທີ່ນັບອອກມາ ເອີ້ນວ່າ 3,584,392 ພະພຸດທະເຈົ້າ ນັ້ນແຫຼະ ນັບໜຶ່ງຄືພະໂມລີ. ກ່ອນນັ້ນອີກກໍມີອີກ ຂະໜາດນັ້ນແຫຼະ ມີບໍ່ລະຢູ່ໃນນີ້ເນາະ? ເພິ່ນກໍຂຽນໄວ້ 28 ພະອົງໜຶ່ງເນາະ ນັ້ນແຫຼະ. ນັ້ນແຫຼະ ເອົາ ສະມາທານ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ.